ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܕܐܟ ܒܝܕܥܝܐ ܝܬܘܢ، ܢܝܫܐ ܕܗܓܝܢܐ ܐܬܘܪܝܐ ܝܠܗ ܚܡܝܬܐ ܕܡܪܕܘܬܢ، ܬܫܥܝܬܢ، ܣܦܪܝܘܬܢ، ܐܘܡܢܘܬܢ ܘܠܫܢܢ ܚܠܝܐ. ܠܫܢܐ ܗܘ ܕܝܠܗ ܚܕ ܡܢ ܠܫܢ̈ܐ ܟܡ ܥܬܝܩ̈ܐ ܓܘ ܬܒܝܠ. ܐܕܝܘܡ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܬ ܐܙܠܚ ܥܠ ܡܕܝܢܬܐ ܕܫܝܟܓܘ، ܘܒܬ ܗܘܝ ܠܢ ܬܦܩܬܐ ܥܡ ܙܡܪܢ ܡܫܡܗܐ، ܙܡܪܐ ܕܐܘܡܬܐ ܐܬܘܪܝܬܐ، ܡܝܩܪܐ ܕܘܝܕ ܣܝܡܘܢ. ܐܕܝܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠܘܟܘܢ ܦܪ̈ܓܢܢ ܡܘܚܒ̈ܐ، ܕܪܝܢ ܫܠܡܐ ܥܠ ܡܝܩܪܐ ܕܘܝܕ ܘܩܒܠܢ ܒܫܝܢܐ ܓܘ ܚܘܪܙܢ. ܡܝܩܪܐ ܕܘܝܕ، ܫܠܡܐ ܥܠܘܟܘܢ. ܗܘܝܬܘܢ ܒܣܝܡ̈ܐ ܩܕ ܥܡܢ ܝܬܘܢ ܘܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ ܠܕܐܗܐ ܟܝܬܐ ܕܝܬܘܢ ܩܪܝ ܠܕܐܗܐ ܚܘܪܙܐ ܫܦܝܪܐ ܗܓܝܢܐ ܐܬܘܪܝܐ. ܐܝܬܠܝ ܗܝܒܝ ܩܕ ܟܠܗ ܒܚܙܝ ܠܗ ܘܒܫܡܥܝ ܠܗ. ܘܡܢܕܪܫ ܒܕܪܝܢ ܫܠܡܐ ܩܐ ܟܠ ܒܢܝ̈ ܐܘܡܬܝ، ܫܠܡܝ ܘܚܘܒܝ ܘܐܝܩܪܝ ܩܐ ܟܠܗ. ܘܐܝܬܠܢ ܗܝܒܝ ܩܕ ܐܕܝܘܡ ܡܘܪܚ ܚܕܐ ܥܕܢܐ ܪܒܐ ܒܣܝܡܬܐ ܡܘܕܠܐ، ܘܒܓܪܒܢ ܩܕ ܐܢܐ ܡܪܕܝܢ ܘܡܣܒܥܢ ܚܝܠܐ ܕܟܠܗ. ܒܚܝܠܐ ܕܐܠܗܐ ܗܘܝܐ ܚܕܐ ܬܝܒܬܐ ܣܘܕܢܬܐ ܡܘܕܠܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܡܝܩܪܐ ܕܘܝܕ، ܐܝܩܪܐ ܝܠܗ ܩܬܢ، ܡܣܒܒ ܐܚܬܘܢ ܐܘܡܢ̈ܐ ܝܬܘܢ ܡܪܕܘܬܐ ܕܝܢ، ܡܪܕܘܬܐ ܕܐܘܡܬܐ ܕܝܢ، ܐܚܬܘܢ ܝܬܘܢ ܒܢܛܪܐ ܡܪܕܘܬܢ، ܒܢܛܪܐ ܠܫܢܢ، ܘܐܚܬܘܢ ܝܬܘܢ ܕܐܟܝ ܕܐܢܐ ܟܠ ܥܕܢܐ ܐܡܪܢ ܡܚܘܪܐ ܦܬܐ ܕܝܢ ܒܕܐܢܝ ܥܒܘܕܝܬ̈ܐ ܕܩܕ ܥܒܕܐ ܝܬܘܢ. ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܡܘܬܒ ܠܘܟܘܢ ܥܕܢܐ ܘܐܕܝܘܡ ܥܡܢ ܝܬܘܢ. ܘܠܐܟܐ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ، ܚܘܪܙܐ ܕܗܓܝܢܐ ܐܬܘܪܝܐ ܕܐܕܝܘܡ ܒܐܬܝܐ ܝܠܗ ܠܐܝܬܘܬܐ ܒܡܨܝܘܬܐ ܕܡܝܩܪܐ ܓܘܪܓ ܠܙܪ ܡܢ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ ܒܐܬܪܐ ܕܪܘܣܝܐ. ܘܟܠ ܚܘܪܙܐ ܕܝܢ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ page ܕܗܓܝܢܐ ܐܬܘܪܝܐ ܓܘ Facebook، ܥܠ website hagionaatoria.com، ܗܡ ܗܕܐ ܥܠ channel ܕYouTube ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܘܒܘܩܪܐ ܩܕܡܝܐ ܕܐܟܝ ܕܦܝܫܬܐ ܝܠܗ ܥܕܬ، ܡܝܩܪܐ ܕܘܝܕ، ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ. ܡܝܩܪܐ ܕܘܝܕ ܡܢܝ ܝܠܗ، ܡܐܝܟܐ ܝܠܗ ܘܫܪܟܐ. ܦܩܕܘܢ. ܐܢܐ ܗܘܝܢ ܒܪܘܢܐ ܕܒܝܬ ܢܗܪܝܢ، ܐܢܐ ܒܪܝܢ ܓܘ ܗܒܢܝܐ. ܣܘܪܘܬܝ ܩܝܡܢ ܓܘ ܡܘܨܠ، ܡܕܝܢܬܐ ܕܡܘܨܠ، ܘܗܪ ܗܕܐ ܓܘ ܓܘܢܩܘܬܝ، ܝܥܢܝ 14، 15 ܫܢ̈ܐ ܝܘܢ ܚܝܫܐ ܠܒܓܕܕ ܘܚܝܢ ܐܚܪܢܐ ܓܘ ܒܓܕܕ. ܘܐܡܢܘܬܝ ܫܘܪܝܘܢ ܐܢܐ ܡܢ ܣܘܪܘܬܐ، ܡܢ ܓܘ ܡܘܨܠ ܫܘܪܝܘܢ، ܐܝܢܐ ܓܘ ܒܓܕܕ ܒܘܫ ܥܒܝܕܐ ܠܝ professional. ܝܡܚܢ ܗܘܐ guitar ܘܙܡܪܢ ܗܘܐ ܐܚܪܢܐ ܬܡܐ ܘܡܚܒܢ̈ܝ ܘܫܡܥܢ̈ܝ ܕܝܢܐ ܚܙܝ ܘܡܘܚܒܝ، ܝܩܪܝ ܗܘܘ ܠܝ ܫܡܐ ܚܕܬܐ ܡܘܬܒܐ ܗܘܐ ܩܐ ܕܝܝ، ܩܕ ܐܢܐ، ܣܒܒ ܝܡܚܢ ܗܘܐ guitar ܠܐܝܕܐ ܕܟܦܠܐ، ܝܩܪܝ ܠܝ ܕܘܝܕ ܟܦܠܝܐ. ܐܝܓܗ ܗܘ ܫܡܐ ܐܢܐ ܪܒܐ ܕܘܙܘܬܐ ܡܘܚܒܢ، ܣܒܒ ܡܘܦܠܚܘܢ ܡܐܟ art name، ܝܥܢܝ ܫܡܐ ܐܡܢܝܐ. ܝܡܦܠܚܢ ܠܗ، ܝܡܬܢ ܠܗ ܥܠ albums ܕܝܝ ܗܘ ܫܡܐ، ܣܒܒ ܠܐ ܝܘܢ ܐܢܐ ܡܘܬܒܐ، ܡܚܒܢ̈ܝ ܝܢܐ ܡܘܬܒܐ. ܩܐ ܐܝܩܪܐ ܕܝܗܝ ܐܢܐ ܪܒܐ ܡܘܚܒܢ ܘܝܡܦܠܚܢ ܠܗ، ܗܠ ܐܕܝܘܡ ܝܡܦܠܚܢ ܠܗ. ܐܘܐ ܝܠܗ ܕܘܝܕ. ܘܡܢܕܝܢ̈ܐ ܐܚܪ̈ܢܐ ܒܥܝܬܘܢ ܒܩܪܝܬܘܢ ܠܝ، ܐܢܐ ܗܙܪ ܝܘܢ، ܗܝܟ ܡܢܕܝ ܠܝܬ ܠܝ ܕܩܛܫܢ ܠܗ. ܐܢܐ ܠܐܟܐ. ܒܣܝܡܐ ܪܒܐ ܡܝܩܪܐ ܕܘܝܕ. ܡܝܩܪܐ ܕܘܝܕ، ܓܘ ܡܘܕܝ ܒܝܬܘܬܐ ܦܝܫܝܬܘܢ ܒܪܝܐ؟ ܝܗܘܐ ܐܘܡܢ̈ܐ ܒܝܬܘܬܐ ܕܝܘܟܘܢ، ܝܗܘܐ ܙܡܪ̈ܐ، ܝܗܘܐ ܡܘܙܝܩܘܪ̈ܐ، ܝܢ ܗܪ ܡܝܩܪܐ ܕܘܝܕ ܦܝܫܠܗ ܐܘܡܢܐ؟ ܐܘܐ ܒܘܩܪܘܟ ܪܒܐ، ܪܒܐ، ܝܥܢܝ، ܡܢ ܠܒܝ ܝܠܗ. ܒܝܬܘܬܝ ܝܗܘܐ، ܐܡܢ̈ܐ. ܝܥܢܝ ܒܒܝ ܚܕ ܡܢ ܕܐܢ ܡܚܝܢ̈ܐ ܕأكورديون، ܟܐ ܡܚܝ ܗܘܐ أكورديون. ܗܠܒܬ ܠܐ ܩܐ business، ܐܚܟܝ ܝܥܢܝ ܩܐ ܚܘܡܠܢܐ ܕܓܢܗ ܐܝܬ ܗܘܐ ܠܗ. ܡܡܘܢܝ ܝܗܘܐ، ܟܐ ܙܡܪ ܗܘܐ ܨܦܝܝ. ܐܝܢܐ ܠܐ ܝܘܢ ܒܐܡܪܐ ܝܥܢܝ stage professionals. ܝܥܢܝ ܐܡܢܘܬܐ ܐܝܬ ܗܘܐ ܓܘ ܒܝܬܘܬܢ. ܐܢܐ ܡܢܝܗܝ ܫܡܝܥܢ ܘܡܢܝܗܝ ܚܙܝܢ، ܘܡܢ ܒܒܝ ܫܡܝܥܢ، ܙܡܪ̈ܝܬܐ ܥܬܝܩ̈ܐ ܕܢܕܢ ܗܘܐ ܠܗܘܢ، ܙܡܪ ܗܘܐ ܠܗܘܢ، ܗܠ ܐܕܝܐ ܝܥܢܝ ܡܚܒܢ ܠܗܘܢ. ܣܒܘܢܝ ܝܗܘܐ ܚܕ ܡܢ ܕܐܢ ܐܚܪܢܐ، ܐܘܢ ܒܥܝܢ ܐܡܪܢ، ܐܘܢ ܝܗܘܐ ܚܕ ܡܢ ܕܐܢ ܙܡܪ̈ܐ ܕܪ̈ܘܐ. ܐܢܐ ܠܕܗܘ ܫܘܠܐ ܠܐ ܝܘܢ ܚܝܫܐ ܚܕܟܐ، ܗܘ ܡܢܕܝ ܠܐ ܥܒܕܢ، ܠܐ ܝܘܢ ܥܒܝܕܐ ܘܠܐ ܝܘܢ ܓܘܪܒܐ ܥܒܕܢ ܠܗ ܐܡܢ. ܐܚܟܝ ܐܡܢܘܬܐ ܐܝܬ ܓܘ ܒܝܬܘܬܝ، ܘܐܝܐ generation ܕܗܕܝܐ، ܗܠܒܬ ܐܚܪܢܐ ܡܢ ܒܬܪ ܕܗܘ ܕܡܐ ܕܝܠܗ ܓܘܢ ܕܐܘܡܢܘܬܐ، ܐܢܐ ܗܘܝܢ ܠܕܐܗܐ ܫܘܠܐ ܕܝܘܢ ܥܒܝܕܗ، ܐܝܬ ܠܝ ܗܝܒܝ ܩܕ ܪܙܝ ܝܢܐ ܒܝܗ ܫܡܥܢ̈ܐ ܘܡܚܒܢ̈ܝ، ܪܒܐ ܡܚܒܢ ܠܗܘܢ. ܘܓܘ ܒܝܬܘܬܝ family ܡܢ، ܐܝܬ ܠܝ ܐܚܘܢܐ ܟܐ ܙܡܪ، ܐܝܬ ܠܝ ܒܪܘܢܐ ܕܚܬܝ، ܫܡܥܝܬܘܢ ܒܝܗ ܝܕܥܝܬܘܢ، ܣܪܓܘܢ ܝܘܚܢܢ، ܗܘ ܒܪܘܢܐ ܕܚܬܝ ܝܠܗ، ܐܝܬܠܢ ܪܘܡܝܘ ܗܕܝܐ ܫܡܥܝܬܘܢ، ܝܥܢܝ ܓܘ ܒܝܬܘܬܝ ܐܡܢܘܬܐ ܣܢܬܐ ܝܠܗ، ܘܒܚܫܒܢ ܐܝܬ ܠܗܘܢ ܪܒܐ، ܝܥܢܝ fans، ܡܚܒܢ̈ܐ، ܟܐ ܫܡܥܝ ܠܗܘܢ، ܫܘܠܐ ܥܒܕܝ ܪܒܐ ܨܦܝܝ. ܗܝܓܗ ܐܢܐ ܐܕܝܐ ܡܢܘܟܘܢ ܓܪܓ ܫܡܥܢ، ܐܢܐ ܠܐ ܝܕܥܢ ܫܘܠܝ ܨܦܝܝ ܝܘܢ ܥܒܕܗ ܝܢ ܠܐ. ܡܝܩܪܐ ܕܘܝܕ، ܐܚܪܢܐ ܕܐܟܝ ܕܐܡܪܝ ܝܬܘܢ ܙܡܪܐ ܡܫܡܗܐ ܕܐܘܡܬܐ ܐܬܘܪܝܬܐ ܘܦܝܫܐ ܝܬܘܢ ܝܕܝܥܐ ܓܘ ܐܘܡܬܐ ܐܬܘܪܝܬܐ ܘܐܝܬ ܠܝ ܐܝܩܪܐ ܘܗܕܟܐ ܒܘܩܪܐ ܒܚܫܒܢ، ܐܚܬܘܢ ܓܪ ܠܐ ܥܒܕܝܬܘܢ، ܐܚܪܢܐ ܦܝܫܐ ܝܬܘܢ ܝܕܝܥܐ ܡܐܟ ܙܡܪܐ ܘܐܝܬܠܘܟܘܢ ܪܒܐ ܡܚܒܢ̈ܐ، ܐܝܬܠܘܟܘܢ ܪܒܐ ܫܡܥܢ̈ܐ ܘܗܡܘܢܐ ܝܘܢ ܗܕܟܐ ܕܒܬ ܦܝܫܐ، ܐܦܢ ܕܙܡܪ̈ܢ ܒܙܝܕܐ ܝܢܐ ܘܐܝܬܠܢ ܨܦܝܝ ܙܡܪ̈ܐ، ܐܝܢܐ ܐܢ ܐܚܬܘܢ، ܐܢ ܙܡܪ̈ܐ ܕܩܕ ܙܡܝܪܐ ܝܬܘܢ، ܫܘܪܝܐ ܝܬܘܢ، ܚܕܟܡܐ ܡܢܘܟܘܢ ܓܘ ܐܫܬܝ̈ܐ، ܓܘ ܫܒܥܝ̈ܐ، ܓܘ ܬܡܢܝ̈ܐ، ܘܟܠܘܟܘܢ ܝܬܘܢ ܗܝ ܥܕܢܐ ܩܕ ܙܡܝܪ̈ܐ، ܐܢܐ ܟܠ ܥܕܢܐ ܟܐ ܬܢܝܢ ܝܬܘܢ classic ܙܡܪ̈ܐ. ܐܚܬܘܢ ܚܘܡܝܐ ܝܬܘܢ style ܕܝܢ، ܐܢ ܙܡܪ̈ܝܬܐ ܥܬܝܩ̈ܐ ܩܕ ܗܝ ܥܕܢܐ ܙܡܝܪܐ ܝܬܘܢ ܚܕܟܡܐ ܫܢ̈ܐ ܩܡ ܐܕܝܐ، ܐܢܝ ܒܚܘܫܒܐ ܕܝܝ ܝܢܐ ܐܢ ܙܡܪ̈ܝܬܐ ܟܡ ܨܦܝܝ. ܐܦܢ ܕܐܕܝܐ ܕܗܝ، ܠܐ ܝܘܢ ܒܐܡܪܐ ܩܕ ܐܕܝܐ ܠܐ ܝܢܐ ܨܦܝܝ، ܐܝܢܐ ܐܢ ܙܡܪ̈ܝܬܐ ܒܘܫ ܪܒܐ ܡܚܘܒܐ ܝܘܢ، ܠܐ ܝܘܢ ܒܝܕܥܝܐ ܩܡܘ. ܐܕܝܐ ܗܘܝ classic، ܐܢܝ ܗܘܐ ܠܗܘܢ ܐܕܝܐ classic، ܣܒܒ ܐܚܢܢ ܓܪܘܣ ܠܢ، ܐܕܝܐ ܗܘܐ ܠܗܘܢ classic ܐܢܝ. ܐܚܟܝ ܐܢܐ ܪܒܐ ܒܚܕܝܐ ܝܘܢ ܩܕ ܐܝܐ ܪܓܫܬܐ ܒܪܓܫܐ ܝܬܘܢ ܒܘܬ ܙܡܪ̈ܝܬܢ، ܐܢܐ ܠܐ ܒܥܝܢ ܐܡܪܢ ܓܢܝ، ܐܚܟܝ ܐܢ ܕܝܢܐ ܡܢܝ ܝܕܥܢ ܠܗܘܢ ܡܢܝ ܝܢܐ ܘܚܒܪ̈ܘܬܝ ܝܢܐ، ܗܘܝܬܘܢ ܒܣܝܡ̈ܐ ܪܒܐ ܠܕܐܗܐ ܪܓܫܬܐ، ܝܥܢܝ ܩܒܠܘܢ ܡܢܝ، ܡܓܒ ܚܒܪ̈ܘܬܝ ܟܠܗ، ܚܕ ܡܢܝܗܝ ܐܫܘܪ ܝܠܗ، ܐܫܘܪ ܝܠܗ ܚܒܪܝ ܡܢ ܒܓܕܕ، ܝܥܢܝ ܐܫܘܪ ܣܪܓܝܣ. ܐܚܪܢܐ ܐܗܐ ܪܓܫܬܐ، ܝܥܢܝ ܐܢܐ ܕܘܙ ܐܡܪܢܟ ܠܒܝ ܓܪܘܘܣܐ ܝܬܘܢ ܒܚܕ ܓܗܐ، ܝܥܢܝ ܪܒܐ ܒܚܕܝܐ ܝܘܢ، ܪܒܐ ܒܚܕܝܐ ܝܘܢ ܩܕ ܐܢܐ ܡܘܪܕܝܢ ܘܡܨܘܝܢ ܚܝܠܘܟܘܢ ܘܒܚܝܠܐ ܕܐܠܗܐ ܗܠ ܐܝܓܗ ܕܫܬܩܢ ܗܪ ܡܪܕܝܢ ܘܡܨܘܝܢ ܚܝܠܘܟܘܢ. ܡܝܩܪܐ ܕܘܝܕ، ܕܐܟܝ ܗܘܐ ܠܗ ܩܕ ܫܘܪܐ ܠܘܟܘܢ ܒܙܡܪܐ، ܐܦܢ ܕܐܟܝ ܕܦܘܩܕ ܠܘܟܘܢ ܒܝܬܘܬܘܟܘܢ ܝܗܘܐ ܐܘܡܢ̈ܐ. ܕܐܟܝ ܗܘܐ ܠܗ، ܐܗܐ ܚܘܒܐ ܝܗܘܐ ܡܢ ܙܥܘܪܘܬܘܟܘܢ، ܝܠܝܦܐ ܝܬܘܢ، ܩܪܝܐ ܝܬܘܢ، ܝܢ ܗܪ ܚܙܝܐ ܝܬܘܢ ܡܢ ܒܒܘܟܘܢ ܘܐܚܪܢܐ ܦܝܫܐ ܝܬܘܢ ܐܘܡܢ̈ܐ ܒܣܒܒ ܝܗܘܐ ܓܘ ܕܡܐ. ܕܐܟܝ ܗܘܐ ܠܗ ܩܕ ܚܫ ܠܘܟܘܢ ܒܕܐܗܐ ܐܘܪܚܐ؟ ܝܠܗ ܚܠܬ ܡܢ ܐܠܗܐ ܝܗܒܠ ܠܗ ܡܢ ܙܥܘܪܘܬܐ ܕܒܪܢܫܐ. ܝܥܢܝ ܐܢܐ ܡܢ ܙܥܘܪܘܬܝ ܡܢ ܕܐܝܓܗ ܕܠܐ ܝܕܥܢ ܗܘܐ ܚܒܪ̈ܢܐ ܡܘܕܝ ܝܢܐ ܒܐܡܪܐ، ܐܚܟܝ ܝܗܘܐ ܕܢܕܘܢܐ ܒܦܘܡܐ ܕܝܢܝ ܗܠܐ ܩܡ ܡܕܪܣܐ ܐܙܠ ܗܘܐ. ܝܥܢܝ ܗܕܟܐ ܙܥܘܪܐ. ܟܐ ܕܢܕܢ، ܟܐ ܥܓܒܝ ܗܘܐ ܕܐܟܝ ܕܢܕܘܢܐ ܗܕܟܐ ܕܘܙ، ܝܥܢܝ tune ܥܒܕܐ، ܐܝܬ ܗܘܐ ܠܢ ܫܒܒ̈ܐ، ܐܝ ܬܚܪܢܐ، ܝܐ ܫܒܒ̈ܢ، ܐܝ ܗܘܝ ܟܠܝܐ ܒܟܬܬ̈ܐ، ܐܚܪܢܐ ܟܠܝܐ ܓܘ ܬܪܥܐ ܗܡܙܘܡܐ، ܩܪܝ ܗܘܐ ܠܝ. ܝܥܢܝ، ܥܒܕ ܠܗ ܦܠܢ ܙܡܪܬܐ ܚܣܚ ܙܡܘܪܐ، ܐܢܐ ܠܐ ܝܕܥܢ ܙܡܪܢ ܗܘܐ، ܐܚܟܝ ܥܒܕܢ ܐܝ ܕܢܕܢܢ ܗܘܐ ܒܦܘܡܐ، ܡܚܝܢ ܒinstruments، ܝܥܢܝ. ܐܝ ܡܚܒܝ ܗܘܐ ܠܗ، ܘܐܝ ܗܪ ܗܘܝܬܐ ܝܠܗ ܓܘܝ، ܙܡܪܐ ܐܝ ܡܚܒܢ ܗܘܐ ܠܗ. ܓܘܪܘܣ ܠܢ، ܚܫ ܠܢ ܡܕܪܣܐ، ܫܘܪܐ ܠܢ ܓܘ ܡܕܪܣܐ ܐܝܬܢ ܙܡܪܐ ܐܚܢܢ ܐܝ ܩܪܝ ܠܗ ܟܣܠܢ نشيد. ܙܡܪ̈ܝܬܐ ܕܡܕܪܣܐ ܝܢܐ. ܐܚܟܝ ܐܝܓܗ ܕܐܢܐ ܙܡܪܢ ܗܘܐ، ܪܒܝ ܫܡܥ ܗܘܐ، ܐܢܐ ܠܐ ܝܘܢ ܒܙܡܪܐ ܡܐܟ ܕܝܢܐ ܐܢܐ ܒܙܡܪܐ، ܐܢܐ ܥܒܕܢ ܡܢܕܝܢ̈ܐ ܓܘ ܙܡܪܬܐ. ܚܪܬܐ، ܝܥܢܝ، ܡܢܕܝ ܕܡܪܓܘܕܢ ܩܠܐ، ܝܢ ܚܕ ܡܢܕܝ ܥܒܕܢ، ܠܐ ܝܠܗ ܡܐܟ ܕܐܢܐ ܝܠ̈ܐ، ܝܥܢܝ، ܪܒܐ ܒܫܡܥܐ ܝܠܗ ܚܕ ܡܢܕܝ different، ܐܝ ܫܒܩ ܗܘܐ ܠܝ ܐܢܐ solo، ܝܥܢܝ، ܐܢܐ ܙܡܪܐ ܘܐܢܐ chorus ܕܝܝ. ܐܢܐ ܥܒܝܕܐ ܝܠܗ، ܐܢܐ ܗܠܐ ܓܘ elementary، ܝܥܢܝ ܫܪܝܬܐ ܕܡܕܪܣܐ. ܘܗܕܟܐ ܗܘܝܬܐ ܝܠܗ، ܐܚܪܢܐ ܐܝܢ ܓܘ ܕܡܝ ܝܗܘܐ، ܕܘܙ ܐܡܪܢ، ܙܡܪܐ ܝܠܗ ܓܘ ܕܡܝ، ܘܗܠ ܐܕܝܘܡ ܐܢܐ ܠܐ ܡܨܢ. ܚܪܬܐ ܐܚܪܢܐ ܓܘܪܘܣ ܠܝ ܐܠܗ، ܘܫܩܠ ܠܝ instruments ܘܫܘܪܐ ܠܝ ܡܚܝܐ guitar ܘܙܡܪ̈ܝܬܐ، ܫܘܪܐ ܠܝ ܟܬܒܐ ܥܒܕܐ ܙܡܪ̈ܝܬܐ ܩܐ ܓܢܝ، ܡܕܪܣܐ ܟܣܠܢ ܗܝ ܥܕܢܬܐ ܠܝܬ ܗܘܐ ܕܗܝ ܥܕܢܐ، ܝܥܢܝ، ܚܪܬܐ ܗܘܝܐ ܝܢܐ ܡܕܪܣܐ ܓܘ ܥܝܪܩ، ܡܕܪܣܐ ܡܩܪܝܬܐ music، ܐܝܢܐ ܐܝܬ ܗܘܐ ܠܢ ܡܠܦܢ̈ܐ، ܐܝܬ ܗܘܐ ܠܢ ܡܢܚܐ ܘܝܠܝܡ ܐܒܠܚܐ، ܐܘܢ ܝܗܘܐ ܚܕ ܪܒܝ ܕmusic، ܪܒܐ ܐܣܟܘܠܝ̈ܐ ܡܢ ܐܝܕܐ ܕܗܘ ܝܠܐ ܦܠܝܛܐ ܝܢܐ، ܝܥܢܝ، ܡܚܝܢ music. ܫܩܝܠܐ ܚܕܟܡܐ ܐܢܐ، ܝܥܢܝ، ܢܘܗܪܐ ܡܢܗ، ܘܚܒܪ̈ܘܬܝ ܒܝܠܢ، ܝܥܢܝ، ܠܐ ܝܘܢ ܒܐܡܪܐ ܚܝܫܢ ܐܢܐ ܠܡܕܪܣܐ ܫܩܝܠܢ diploma ܝܢ ܚܕ ܡܢܕܝ. ܐܚܟܝ ܐܝܬܠܢ experience ܓܘ ܕܐܢܐ ܡܢܕܝܢ̈ܐ ܕܚܘܝܕܐ، ܘܚܒܪ̈ܘܬܝ ܟܠܢ musician، ܝܥܢܝ ܗܡܫܐ ܫܘܪܟܚ ܡܘܕܠܐ، ܚܘܝܐ ܡܘܕܠܐ، ܗܡܙܡܐ ܡܘܕܠܐ، ܢܣܝܢܢ ܒܘܫ ܙܝܕܐ ܝܠܗ، ܝܥܢܝ، ܗܘ ܡܢܕܝ ܥܒܝܕܘܟ. ܘܐܚܪܢܐ، ܐܝܓܗ ܕܐܬܐ ܠܢ ܓܘ ܐܡܪܝܟܐ، ܐܚܪܢܐ ܠܐܟܐ ܒܘܫ ܐܝܬ ܗܘܐ، ܝܥܢܝ، chance ܩܕ ܥܒܕܚ ܗܘܐ albums، ܟܣܠܢ ܠܝܬ ܗܘܐ، ܗܝ ܥܕܢܬܐ ܕܝܢ ܠܝܬ ܗܘܐ ܐܘܦ studio ܝܠܗ، ܠܝܬ ܗܘܐ. ܠܐܟܐ ܐܬܐ ܠܢ ܚܙܐ ܠܢ studio ܙܐ، ܐܢܐ ܡܛܝܢ ܠܐܟܐ ܫܢܬܐ 80 ܓܘ ܕܐܘܐ ܐܬܪܐ. 80 ܥܒܝܪܢ ܓܘ ܕܐܘܐ ܐܬܪܐ. 84 ܥܒܝܕܢ album. ܗܘ ܩܕܡܝܐ album ܥܒܝܕܢ. ܙܡܪ̈ܝܬܗ، ܝܥܢܝ، ܗܠܒܬ ܐܝܬ ܗܘܐ ܪܒܐ ܐܢܫ̈ܐ، ܝܥܢܝ، ܐܡܪܢ ܠܟ، ܐܬܝܐ ܝܕܥܝ ܠܝ، ܝܥܢܝ، ܗܪ ܡܢ ܒܓܕܕ. ܘܐܢ ܐܚܪ̈ܢܐ ܕܠܐ ܝܕܥܝ ܗܘܐ، ܠܐ ܝܘܢ ܚܙܝܐ، ܠܐ ܝܕܥܢ، ܘܠܐܟܐ ܩܡ ܝܕܥܝ ܠܝ. ܒalbum ܩܕܡܝܐ، ܡܢ ܬܡ ܐܠܗܐ، ܝܥܢܝ، ܕܘܝܕ ܩܡ ܝܕܥܝ ܠܗ. ܒalbum ܩܕܡܝܐ. 84 ܥܒܕ ܠܝ، 84، ܓܘ ܦܪܩܬܐ 84 ܐܢܐ ܚܫ ܠܝ ܐܘܣܬܪܠܝܐ، ܡܢ ܒܬܪ ܕܗܘ album ܩܕܡܝܐ. ܕܝܘܢ ܒܙܡܪܐ ܓܘܗ، ܩܘܪܒܢܐ ܕܥܝܢܟ ܗܘܐ ܠܝ، ܙܡܪܢ ܐܠܗܝ، ܙܡܪܢ، ܐܚܪܢܐ ܐܢ ܙܡܪ̈ܝܬܐ، ܐܢ ܪܒܐ ܝܢܐ ܦܠܝܛܐ، ܝܥܢܝ hit، ܡܐܟ ܕܐܡܪܝ hit ܝܗܘܐ، ܠܐ ܚܫܬ ܦܪܫܢ، ܝܪܝ ܪܡܐ، ܐܝ ܪܒܐ ܝܗܘܐ، ܝܥܢܝ، ܡܐܟ public ܙܡܪܬܐ، ܪܒܐ ܣܢܬܐ ܝܗܘܐ. ܝܐ، ܐܚܪܢܐ ܗܘ album ܐܢܐ ܝܕܥܢ ܪܒܐ ܨܦܝܝ ܝܗܘܐ. ܝܐ، ܓܘܪܒ ܠܝ ܐܚܪܢܐ ܥܒܕܢ، ܓܪܓ ܥܒܕܢ ܝܢ ܡܐܟ ܕܝܘܢ ܥܒܝܕܐ، ܝܢ ܒܘܫ ܨܦܝܝ، ܐܝܢܐ ܠܐ ܒܘܫ، ܝܥܢܝ ܓܪܓ ܝܢ ܡܐܟ ܕܗܘ ܥܒܕܚ، ܝܢ ܒܘܫ ܨܦܝܝ. ܣܒܒ ܐܢ ܕܥܪܢ ܠܒܬܪܐ، ܫܡܐ ܕܐܡܢܐ ܚܪܒ، ܝܥܢܝ، ܡܕܟ، ܐܝ ܥܪܩܠܢ، ܐܢܐ ܪܒܐ ܥܪܩܠܢ ܥܒܕܢ album. ܝܥܢܝ، ܒܝܠ ܕܗܘ ܩܕܡܝܐ ܕܬܪܝ، ܠܐ ܝܗܘܐ ܪܒܐ، ܬܪܝ ܫܢ̈ܐ ܝܗܘܐ. ܐܝܢܐ ܗܘ ܕܬܠܬܐ، 13 ܫܢ̈ܐ ܝܗܘܐ. ܝܥܢܝ، ܪܒܐ، ܪܒܐ ܓܪܫ ܠܗ. ܐܝܢܐ ܐܝܓܗ ܕܦܠܛ ܠܗ ܐܘܢ، ܐܘܦ ܗܘ ܝܠܐ ܕܝܗܘܐ ܓܘ 8 ܫܢ̈ܐ ܘ9 ܫܢ̈ܐ ܒܕܗܝ ܥܕܢܐ، ܝܥܢܝ، ܐܕܝܐ ܓܘܪܣ ܠܗ ܗܘܐ ܠܗ ܓܘ 20، ܩܡ ܡܚܒ ܠܗ tape ܕܝܝ، ܩܡ ܗܘܐ ܠܝ fan ܡܢ youth، ܡܢ ܓܘܢܩ̈ܐ ܚܕܬ̈ܐ. ܐܢ ܥܬܝܩ̈ܐ ܝܥܢܝ ܒܝܕܥܝܐ ܝܢܐ. ܐܘܦ ܐܢܝ ܫܘܪܐ ܠܗܘܢ ܒܩܘܪܐ ܡܘ ܐܝܬܢ ܡܢܕܝ ܥܬܝܩܐ ܒܥܝܚ ܫܡܥܚ ܠܗ. ܫܘܪܐ ܠܗܘܢ ܒܚܕܪܐ ܒܬܪ ܕܐܢ ܐܠܒܘܡ̈ܐ ܥܬܝܩ̈ܐ. ܝܥܢܝ، fans ܕܝܝ ܡܘܙܝܕܐ ܠܝ ܒܕܗܘ ܬܠܬܐ. ܐܘܦ ܐܢ ܙܥܘܪ̈ܐ ܐܬܐ ܠܗܘܢ ܒܬܪܝ. ܝܥܢܝ، ܐܘܦ ܐܝܐ ܚܕܘܬܐ ܝܗܘܐ ܩܐ ܕܝܝ ܪܒܐ، ܝܥܢܝ، Thank God. ܒܣܝܡܐ ܡܪܝܐ. ܩܡ ܝܗܒܠܝ ܚܝܠܐ ܩܕ ܡܪܕܝܢ ܠܗܘܢ. ܘܐܕܝܐ ܐܚܪܢܐ ܒܥܝܚ ܓܪܒܚ ܥܒܕܚ ܚܕܟܡܐ ܫܘܠܢ̈ܐ، ܐܚܟܝ ܐܠܒܘܡܐ ܚܕܟܡܐ ܗܘܐ ܠܗ ܟܬܘܢ ܡܐܟ ܕܐܡܪܚ ܠܗ. ܒܥܝܚ ܥܒܕܚ ܠܗ singles، ܡܐܟ ܕܝܢܐ ܥܒܕܐ، ܘܡܘܪܝܚܐ ܠܝ ܐܠܟ ܒܠܟܐ ܗܡܙܡܢ ܕܝܝ. ܠܐ، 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 ܠܐ. Singles ܐܝܐ ܫܢܬܐ ܕ20 ܗܝܟ ܡܢܕܝ ܠܐ ܝܘܚ ܡܨܝܐ. ܐܢܐ ܚܕ ܓܢܝ ܠܐ ܡܨܝܐ ܥܒܝܕܐ. ܠܐ ܝܘܚ ܡܨܝܐ ܚܝܫܢ ܓܙ ܐܢܫ̈ܐ ܦܠܚܢ، ܘܠܐ ܐܢܫ̈ܐ ܐܬܝܐ ܝܢܐ ܟܣܠܝ ܡܨܚ ܦܠܚܚ. ܫܢܬܐ ܕ20 ܙܐ ܐܘܦ ܐܝܐ ܚܫ ܠܗ. ܐܕܝܐ ܚܙܚ، ܝܐ ܐܠܗܐ، ܝܐ ܐܠܗܐ، ܐܝܐ ܫܢܬܐ ܗܘܝܐ خير ܘܨܦܝܝ ܩܐ ܟܠ ܐܢܫ̈ܐ، ܘܡܪܚܩ ܟܠ ܡܪܥܐ ܘܚܫܐ ܡܢ ܟܠ ܐܢܫ̈ܐ ܒܚܝܠܐ ܕܐܠܗܐ، ܒܚܝܠܐ ܕܡܪܝܐ. ܐܠܗܐ ܩܠܘܟܘܢ ܫܡܥ ܠܗ ܡܝܩܪܐ ܕܘܝܕ. ܡܝܩܪܐ ܕܘܝܕ، ܡܨܢ ܛܠܒܢ ܡܢܘܟܘܢ ܡܚܠܚ ܠܗ ܐܗܐ ܕܦܟܬܐ ܕܝܢ ܒܚܕܐ ܐܘܢܝܬܐ، ܒܚܕܐ ܙܡܪܬܐ، ܐܡܢ ܕܒܬ ܦܪܫܝܬܘܢ ܠܗ، ܟܝܦܘܟܘܢ ܠܗ، ܐܚܟܝ ܡܚܠܚ ܘܡܚܕܚ ܠܗܘܢ ܫܡܥܢ̈ܐ ܡܘܚܒ̈ܐ ܩܕ ܐܕܝܐ ܝܠܗ ܥܡܢ. ܒܠܐ ܐܢܐ، ܝܥܢܝ، ܐܢܐ ܚܫܒܢ ܐܢ ܚܙܐ ܡܘ ܒܥܝܬ، ܐܚܟܝ ܐܢ ܒܥܝܬ ܐܢܐ، ܝܥܢܝ، okay. ܡܝܩܪܐ ܕܘܝܕ، ܣܒܒ ܟܘܬ ܐܘܡܢܐ ܡܚܠܝܬܐ، ܐܝ moment ܡܘܕܝ ܒܐܬܝܐ ܝܠܗ ܡܢ ܠܒܗ، ܡܢ ܟܘܬ ܐܘܡܢܐ ܗܕܟܐ ܒܛܠܒܐ ܝܘܚ. ܗܡܢ ܕܐܢܐ، ܝܥܢܝ، ܐܢܐ ܙܡܪ̈ܝܬܝ ܗܝܟ ܠܐ ܡܬܢ ܒܝܠܗ، ܝܥܢܝ، تفاوت. ܐܢܐ ܣܒܒ ܐܢ ܠܐ ܡܚܒܢ ܗܘܐ ܠܗܘܢ، ܘܐܢ ܠܐ ܗܘܝ ܗܘܐ ܡܢ ܠܒܝ ܙܡܪ̈ܝܬܝ ܠܐ ܡܬܢ ܗܘܐ ܠܗܘܢ ܓܘ tape، ܡܫܡܥܢ ܗܘܐ ܠܗܘܢ ܩܐ ܐܢܫ̈ܐ. ܝܥܢܝ ܓܘܒܝܢ، ܐܢܐ ܐܝܬ ܐܡܝܪܝ ܩܐ ܕܝܟ ܗܘ tape ܬܠܬܐ ܕܥܒܝܕ ܗܘܐ ܠܝ album، ܡܘܬܒܢ ܬܡܢܝܐ ܙܡܪ̈ܝܬܐ، ܗܡܢ ܕܐܪܒܥܐ ܠܐ ܝܘܢ ܡܘܬܒܐ، ܐܢܐ ܐܚܟܝ ܡܘܬܒܢ ܐܢ ܙܡܪ̈ܝܬܐ، ܐܝܬ ܠܝ ܐܪܒܥܐ ܠܐ ܝܘܢ ܗܘܐ ܡܨܠܝܐ. ܒܥܝܢ ܗܘܐ ܐܢܝ ܚܕ ܓܗܐ ܐܚܪܬܐ، ܐܢܝ ܓܘܒܝܢ ܗܘܐ، ܐܢܝ ܗܘܐ ܒܘܫ، ܗܡܫܐ ܗܕܟܐ ܥܒܕܢ. ܐܢ ܕܝܢ ܪܙܝ ܡܢܝܗܝ ܐܢܝ ܡܨܠܝܢ. ܐܢܐ ܓܪܓ ܙܡܪܢ ܩܐ ܐܢܫ̈ܐ، ܠܐ ܝܘܢ ܙܡܪܐ ܩܐ ܓܢܝ ܐܢܐ. ܩܐ ܫܡܥܢ̈ܐ ܒܙܡܪܢ. That's why ܓܪܓ ܙܡܪܢ ܗܘ ܡܢܕܝ ܕܐܢܐ ܚܝܠܝ ܝܕܥܢ ܩܛܝܐ ܝܢܐ، ܕܘܣ ܝܢܐ، ܡܬܢ ܡܨܠܝܢ. ܐܝܓܗ ܐܢ ܒܥܝܬ ܡܫܡܥܢܟ، I don't know. ܩܘܪܒܢܐ ܕܥܝܢܟ ܗܘܐ ܠܝ، ܐܝܟ ܕܝܗ ܠܐ ܚܙܐ ܠܝ، ܚܠܦܐ ܕܐܢ ܥܝܢܟ ܗܘܐ ܠܝ، ܐܝܟ ܕܝܗ ܠܐ ܚܙܐ ܠܝ، ܚܕ ܕܘܢܝܐ ܐܚܪܬܐ ܗܘܐ ܠܝ، ܐܝܡܢ ܕܓܘ ܥܝܢܟ ܚܙܐ ܠܝ. ܚܕ ܕܘܢܝܐ ܐܚܪܬܐ ܗܘܐ ܠܝ، ܐܝܡܢ ܕܓܘ ܥܝܢܟ ܚܙܐ ܠܝ. ܒܓܫܩܬܐ ܩܡ ܩܛܠܝ ܠܝ، ܠܫܬܝܐ ܐܢܐ ܪܘܝ ܠܝ. ܒܓܫܩܬܐ ܩܡ ܩܛܠܝ ܠܝ، ܠܫܬܝܐ ܐܢܐ ܪܘܝ ܠܝ. ܒܥܝܬ ܐܚܪܢܐ؟ ܒܪܒܐ ܡܝܩܪܐ ܕܘܝܕ، ܒܣܝܡܐ ܪܒܐ. ܐܢܐ ܒܥܝܚ ܩܕ ܗܘܝ ܠܢ ܥܕܢܐ ܩܕ ܗܡܙܡܚ ܙܐ. ܝܥܢܝ ܚܕ ܐܘܢܝܬܐ ܒܙܡܪܢܘܟܘܢ ܡܢ ܟܠ ܚܕ. ܒܣܝܡܐ ܡܝܩܪܐ ܕܘܝܕ، ܒܣܝܡܐ. ܡܝܩܪܐ ܕܘܝܕ، ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܗܘ ܩܕܡܝܐ، ܡܢܝ ܝܢܐ ܟܬܒ̈ܐ ܕܙܡܪ̈ܝܬܘܟܘܢ؟ ܘܡܘܕܝ ܡܚܘܒܐ ܝܬܘܢ ܒܘܫ ܪܒܐ؟ ܙܡܪܬܐ ܫܠܝܬܐ، ܙܡܪܬܐ ܕܪܩܕܐ، ܘܚܘܒܐ، ܐܘܡܬܢܝܬܐ، ܦܩܕܘܢ. ܙܐ، ܝܥܢܝ ܙܡܪ̈ܝܬܝ ܟܠܗ ܡܚܒܢ، ܓܪܓ ܡܚܒܚ ܠܗܘܢ، ܝܥܢܝ ܟܠܗ ܬܗܪ̈ܐ. ܐܝܢܐ ܪܒܐ ܝܠܗ، ܝܥܢܝ ܐܢܐ ܒܘܫ ܐܝܬܠܝ ܚܫܬܐ ܠܙܡܪ̈ܝܬܐ ܫܠܝܐ ܘܚܕܟܡܐ، ܝܥܢܝ ܐܢ ܗܘܝ ܚܫܢ̈ܐ ܒܘܫ ܡܚܒܢ ܠܗܘܢ ܙܐ. ܠܐ ܝܕܥܢ، ܗܕܟܐ ܡܚܒܢ ܙܡܪ̈ܝܬܐ. ܡܕܟ، ܐܘܦ ܚܒܪ̈ܢܝ ܟܕ ܟܬܒܢ ܠܗܘܢ ܚܕܟܡܐ ܐܝܬ ܓܘܗ ܚܫܢ̈ܐ ܝܢܐ. ܐܝܐ ܙܡܪܬܐ ܕܩܘܪܒܢܐ ܕܥܝܢܟ ܗܘܐ ܠܝ، ܐܝܐ ܐܢܐ ܟܬܝܒܢ. ܐܢܐ ܥܒܝܕܢ ܗܘܙܐ ܘܟܬܝܒܢ. ܐܝܬܠܝ ܙܡܪ̈ܝܬܐ، ܪܒܐ ܙܡܪ̈ܝܬܐ ܟܬܝܒܢ. ܐܚܟܝ ܐܝܬܠܝ ܟܬܒ̈ܐ ܟܬܝܒܢ ܩܐ ܕܝܗ. ܬܟܠܬ ܐܚܟܝ ܕܠܐ ܡܢܫܝܢ ܠܗܘܢ. ܐܝܬܠܝ ܡܐ ܫܪܢ ܠܡܕܥܝܐ. ܐܝܬܠܝ ܚܕ ܡܢ ܟܬܒ̈ܐ ܕܝܠܗ ܟܬܝܒܝ ܚܕܟܡܐ ܚܒܪ̈ܢܐ، ܐܠܗܐ ܝܗܒܠܗ ܒܣܝܡܘܬܐ، ܚܕܟܡܐ ܗܘܐ ܠܗ، ܐܢܐ ܠܐ ܠܟܝܦ، ܗܘܐ ܠܗ ܡܪܝܥܐ، ܐܝܢܐ ܒܚܝܠܐ ܕܐܠܗܐ ܩܐܡ ܣܠܡܬܘܬܐ ܝܠܗ مقصود، ܐܠܗܐ ܝܗܒܠܗ ܒܣܝܡܘܬܐ. ܐܝܬܠܝ ܚܘܪܐ ܝܫܘܥ ܘܪܕܐ، ܕܝܠܗ ܟܬܝܒܝ ܙܡܪܬܐ، ܗܘ ܓܘ ܐܘܣܬܪܠܝܐ ܝܠܗ. ܐܝܬܠܝ ܝܫܘܥ ܠܙܪ ܟܬܝܒܝ ܝܠܗ جانم جان، ܕܝܘܚ ܙܡܝܪܗ ܐܢܐ ܘܠܢܕܐ. ܚܪܬܐ ܐܝܬܠܝ ܡܢ ܙܡܪ̈ܝܬܐ ܕܐܘܡܬܐ، ܐܝܬܠܝ، ܕܝܢ ܙܡܝܪܗ ܫܘܫܢ ܣܪܓܝܣ ܕܝܠܗ ܝܗܒܠܬܢ ܙܡܪܬܐ، ܝܥܢܝ ܐܝܐ ܙܡܪܬܐ، ܝܥܢܝ ܒܥܕܢܐ ܗܘܐ ܗܝܓܗ ܦܪܕܝܣܝ، ܝܠܗ ܦܪܕܝܣܝ، ܚܒܪ̈ܢܐ ܣܘܕܢ̈ܐ ܚܝܠܢܬܐ ܝܠܗ ܪܒܐ، ܘܚܫܢܬܐ ܝܠܗ، ܙܡܝܪܗ ܒܘܬ ܐܗܘܠ ܕܐܬܪܐ، ܡܘ ܗܘܐ ܠܗ ܒܪܫ ܐܬܪܐ. ܗܘܝܐ ܒܣܝܡܬܐ ܪܒܐ، ܚܝܐ ܓܢܗ ܠܕܐܢܝ ܚܒܪ̈ܢܐ، ܘܬܟܠܐ ܕܠܐ ܡܢܫܝܢ ܝܐ ܡܪܝ. ܐܢܝ ܐܚܪܢܐ ܐܠܗܝ ܐܢܐ ܟܬܝܒܘܢ، ܙܐ ܚܒܪ̈ܢܐ ܝܢܐ، ܗܘܙܐ ܠܐ ܝܢܐ ܕܝܝ ܗܠܒܬ، ܙܡܪ̈ܝܬܐ ܕܝܢ ܐܢܐ ܟܬܝܒܐ ܝܢܐ ܗܘܙ، ܫܡܝܘܚ، ܝܥܢܝ ܡܘܫܡܝܘܢ ܝܢܐ ܩܐ ܕܝܝ، ܩܕ ܐܢܐ ܡܘܚܒܢ ܘܡܘܬܒܢ. ܡܢܝ ܐܚܪܢܐ ܝܐ ܡܪܝ؟ ܐܢ ܕܟܪܝ ܒܕ ܐܡܪܢܟܝ. ܐܘܟܝ. ܒܣܝܡܐ ܪܒܐ. ܐܢ ܕܟܪܝ ܒܕ ܐܡܪܢܟܝ. ܒܣܝܡܐ ܪܒܐ. ܗܕܝܐ ܐܝܬܢ ܟܬܒ̈ܐ ܘܐܢܐ ܒܟܬܒܝ ܙܡܪ̈ܝܬܐ ܩܕ ܦܠܚܢ ܥܠܗ، ܝܠܗ ܚܕ ܡܢ ܟܢܕܐ ܝܠܗ، ܡܝܩܪܐ فهد، ܘܝܠܗ ܟܬܝܒܐ ܚܕ ܙܡܪܬܐ ܒܘܬ ܝܡܐ. ܗܝܓܗ ܝܘܚ ܦܠܚܐ ܥܠܗ، ܚܙܚ ܕܐܟܝ ܝܢܐ ܚܒܪ̈ܢܐ، ܡܘ ܡܕܪܙܚ، ܡܘ ܡܙܝܕܚ، ܡܘ ܡܒܨܪܚ. ܣܒܒ ܠܐ ܝܠܗ ܗܪ ܟܬܒܬܐ ܘܙܡܪܬܐ ܚܕ ܪܝܫܐ. ܓܪܓ ܦܠܚܚ ܥܠܗ، ܡܕܪܙܚ ܠܗ ܨܦܝܝ ܚܪܬܐ، ܐܘܦ ܐܝܢ ܦܠܚܚ ܥܠܗ ܒܚܝܠܐ ܕܐܠܗܐ. ܐܚܪܢܐ ܚܙܚ ܡܘ ܒܥܒܕܚ. ܒܚܝܠܐ ܕܐܠܗܐ. ܐܠܗܐ ܝܗܒܠܢ ܚܝܠܐ، ܓܪܒܚ ܥܒܕܚ ܟܠ ܡܢܕܝ. ܐܠܗܐ ܩܐܠܘܟܘܢ ܫܡܘܐܝܠ، ܐܠܗܐ ܝܗܒܠ ܚܝܠܐ ܩܐ ܟܠ ܐܘܡܢ̈ܢ، ܩܐ ܟܠ ܡܘܙܝܩܘܪ̈ܢ، ܩܐ ܟܠ ܟܬܒ̈ܢ، ܩܕ ܒܘܫ ܪܒܐ ܦܠܛܝ ܡܢ ܐܝܕܘܟܘܢ ܥܒܕܝܬ̈ܐ ܕܝܘܟܘܢ ܩܕ ܥܒܕܝܬܘܢ ܩܐ ܚܡܝܬܐ ܕܡܪܕܘܬܢ، ܩܐ ܚܡܝܬܐ ܕܠܫܢܢ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ. ܒܣܝܡܐ. ܒܣܝܡܐ ܪܒܐ ܐܚܬܘܟܘܢ. ܐܝܡܢ ܫܘܪܐ ܠܘܟܘܢ ܒܙܡܪܐ ܓܘ ܐܬܪܐ، ܗܝ ܥܕܢܐ ܪܒܐ ܡܢ ܙܡܪ̈ܢ، ܡܕܢ ܗܡܙܘܡܐ ܝܘܚ ܥܡܝܗܝ ܒܐܡܪܐ ܝܢܐ، ܫܘܪܐ ܝܘܚ ܒܙܡܪܐ ܒܕܗܘ ܠܫܢܐ ܩܐ ܛܘܦܣܐ ܐܢ ܓܘ ܥܝܪܩ ܒܠܫܢܐ ܥܪܒܝܐ، ܐܢ ܓܘ ܐܝܪܢ ܒܠܫܢܐ ܕܦܪܣܝܬ، ܘܫܘܪܐ ܝܢܐ ܒܙܡܪܐ ܓܘ ܡܫܬܘܝܬ̈ܐ ܘܓܘ ܚܘܪܙܐ ܕܩܕ ܝܗܘܐ ܬܡܐ ܓܘ ܚܘܟܡܐ. ܘܐܚܬܘܢ ܕܐܟܝ ܫܘܪܐ ܝܬܘܢ؟ ܒܡܘܕܝ ܐܘܪܚܐ ܫܘܪܐ ܝܬܘܢ؟ ܗܪ ܡܢ ܚܕ ܓܗܐ ܓܘ ܡܫܬܘܝܬ̈ܐ ܕܝܢ، ܝܢ ܗܘܝܬܘܢ ܡܐܟ ܚܕܟܡܐ ܒܙܡܪܐ ܒܠܫܢܐ ܥܪܒܝܐ ܘܚܪܬܐ ܒܠܫܢܐ ܕܝܢ؟ ܐܝܟ band، ܐܝܟ ܕܝܘܚ ܗܘܐ band، ܝܥܢܝ ܐܚܢܢ English ܝܗܘܐ، ܙܡܪ̈ܝܬܐ English ܙܡܪܝ ܗܘܐ. ܝܥܢܝ band، ܐܚܢܢ ܝܐܡܪܝ ܠܢ band ܡܥܪܒܝܐ، ܝܥܢܝ ܒܙܡܪܚ ܙܡܪ̈ܝܬܐ ܕEnglish. ܐܢܐ ܠܐ ܙܡܪܢ English، ܕܘܙ ܐܡܪܢܟܝ. ܣܒܒ ܗܝ ܐܘܪܚܐ ܕܙܡܪܝ ܠܐ ܝܠܗ ܠܚܡܬܐ ܩܐ English. ܗܘܝ ܗܘܐ ܠܝ ܓܘ band ܙܡܪܐ ܕEnglish. ܐܚܟܝ ܥܪܒܝ ܕܝ ܙܡܪܚ ܗܘܐ ܪܒܐ. ܝܥܢܝ ܗܘ ܐܬܪܐ ܝܠܗ ܕܙܡܪܐ ܕܥܪܒܝ. ܗܝܓܗ ܙܡܪܚ ܗܘܐ ܥܪܒܝ. ܓܘ party ܙܡܪܚ ܗܘܐ ܥܪܒܝ، ܪܫܬܝ ܙܡܪܚ ܗܘܐ ܥܪܒܝ ܘEnglish. ܣܘܪܬ ܝܗܘܐ ܚܕ ܡܢܕܝ ܙܥܘܪܐ ܪܒܐ. ܝܥܢܝ ܠܝܬ ܗܘܐ ܠܢ ܪܒܐ ܙܡܪ̈ܝܬܐ ܣܘܪܬ ܪܒܐ. ܝܥܢܝ ܐܢܐ ܐܝܬ ܗܘܐ ܠܝ ܚܕ ܬܪܝ ܙܡܪ̈ܝܬܐ، ܬܠܬ ܙܡܪ̈ܝܬܐ ܙܡܪܚ ܗܘܐ ܠܗܘܢ، ܘܡܢ ܕܐܢܝ ܥܬܝܩ̈ܐ ܕܝܘܚ ܫܡܝܥܐ ܡܢ ܒܒܢ ܘܣܒܢ. ܝܥܢܝ ܐܢ ܪܫܬܝ ܐܢ ܡܢܕܝܢ̈ܐ ܥܒܕܚ ܗܘܐ. ܘܠܐ ܪܒܐ ܙܐ. ܡܢܕܪܫ ܕܥܪܚ ܗܘܐ ܠEnglish، ܗܕܟܐ ܝܗܘܐ، band ܬܡܐ ܗܕܟܐ ܝܗܘܐ. ܥܕܢܐ ܕܝܝ ܐܢܐ ܗܡܙܘܡܢ، ܐܢܐ ܒܬܪ 80 ܗܪ ܠܐ ܝܕܥܢ ܡܘܕܝ ܝܠܗ ܗܘܝܐ، ܠܐ ܝܕܥܢ. ܐܚܪܢܐ ܚܪܬܐ ܐܝܓܗ ܐܬܐ ܠܢ ܠܐܟܐ، ܢܦܠ ܠܢ ܒܬܪ ܣܘܪܬ، pure ܣܘܪܬ. ܫܘܪܐ ܠܢ ܘܦܠܚܐ ܠܣܘܪܬ، ܠܫܢܐ ܕܝܢ. ܠܐܟܐ ܡܘܙܝܕܐ ܠܢ ܙܡܪܐ ܕܝܢ، ܠܐܟܐ ܙܝܕ ܒܝܫ ܪܒܐ. ܠܐ ܬܡܐ. ܣܘܪܬ ܬܡܐ ܚܕܟܡܐ ܝܗܘܐ. ܕܘܙ ܐܡܪܢܟܝ. ܘܝܥܢܝ ܡܢ 60 ܐܢܐ ܒܙܡܪܢ ܘܡܚܝܢ music، ܐܝܢܐ ܠܣܘܪܝܐ ܕܠܐ ܝܘܚ ܗܘܐ ܪܒܐ ܡܚܝܐ ܓܢܢ، ܝܥܢܝ ܕܘܙ ܐܡܪܢܟ، ܣܒܒ ܐܢܫ̈ܐ ܒܫܡܥܐ ܝܢܐ English، ܫܡܥܐ ܝܢܐ Arabic ܒܘܫ ܪܒܐ. ܐܝܢܐ ܣܘܪܝܬ ܐܝܬ ܗܘܐ ܦܠܝܛܐ، ܐܝܬ ܗܘܐ، ܝܥܢܝ ܒܥܕܢܗ ܐܝܬ ܗܘܐ ܠܢ ܡܝܩܪܐ ܝܘܐܝܠ ܡܪܙܐ ܕܝܠܗ ܙܡܝܪܐ، ܐܝܬ ܗܘܐ ܠܗ recording ܥܒܝܕܐ ܝܠܗ، ܐܢܝ ܓܘ ܫܒܥܝ̈ܐ، ܗܕܟܐ ܡܢܕܝ ܗܘܐ، ܒܝܒܐ ܣܘܓܠ ܗܘܐ ܠܗ ܒܝܒܐ، ܐܘܦ ܗܘ ܥܒܝܕ ܠܗ ܚܕ album، ܐܢܐ ܚܕ ܬܪܝ ܩܘܢ̈ܐ ܥܒܝܕ ܗܘܐ ܠܗ ܡܢ ܕܐܢܝ 45، ܡܢ ܕܐܢܝ ܣܘܪ̈ܐ، ܐܝܬ ܗܘܐ ܠܢ، ܐܝܬ ܗܘܐ ܚܕ band، ܠܐ ܡܕܥܝܐ ܫܡܗ ܡܘܕܝ ܗܘܐ، ܒܚܫܒܢ ܡܢ ܟܪܟܘܟ ܝܗܘܐ. ܐܢܝ ܗܝ ܥܕܢܬܐ ܚܕ ܓܗܐ ܙܡܝܪܐ ܗܘܐ ܚܕ ܐܪܒܥܐ ܚܡܫܐ ܙܡܪ̈ܝܬܐ recording ܥܒܝܕܐ ܗܘܐ، ܫܡܗ ܝܗܘܐ ܝܐ ܡܪܝ، ܝܥܩܘܒ ܢܘܢܐ. ܫܡܗ ܝܗܘܐ ܝܥܩܘܒ ܢܘܢܐ. ܐܘܐ ܒܥܕܢܗ ܓܝ recording. ܗܝ ܥܕܢܬܐ ܐܚܢܢ، ܝܥܢܝ ܕܘܙ ܐܡܪܢ ܐܚܢܢ، ܐܢܐ، ܝܥܢܝ ܙܥܘܪܐ ܝܘܢ. ܝܥܢܝ ܐܢܐ ܝܘܢ ܗܘܐ class 5، 6. ܗܕܟܐ ܡܢܕܝ ܗܘܐ. ܐܝܬܢ ܥܒܝܕܐ ܝܢܐ ܐܢ ܡܢܕܝܢ̈ܐ ܕܩܕܡܬܐ ܥܬܝܩ̈ܐ. ܐܝܢܐ ܣܘܪ̈ܐ ܕܡܛܝ ܗܘܐ ܠܢ ܡܢ ܐܝܪܢ، ܝܐܬܝ ܗܘܐ ܩܘܢ̈ܐ، ܝܐܬܝ ܗܘܐ، ܝܥܢܝ ܣܘܪ̈ܐ ܒܙܡܪܐ، ܥܓܒܚ ܗܘܐ، wow. ܝܥܢܝ ܬܡܐ ܪܒܐ ܐܝܬ ܗܘܐ ܠܗܘܢ record، ܐܝܬ ܗܘܐ ܠܗܘܢ company recording ܥܒܕܐ. ܐܚܢܢ ܡܢܕܝܢ̈ܐ ܟܣܠܢ ܠܝܬ ܗܘܐ. ܡܚܝܐ live ܐܝܐ ܝܠܗ ܦܪܩ ܠܗ. Yeah. ܗܝܦܘ، ܐܝܢܐ ܠܐ، ܡܢ ܕܗܝ ܥܕܢܐ ܕܟܕ ܙܡܝܪܬܘܢ، ܠܝܬ ܦܝܫܐ ܒܝܕܝܘܝܐ، ܠܝܬ ܦܝܫܐ ܗܝܟ ܡܢܕܝ. ܗܝܟ ܡܢܕܝ، yeah. ܘܪܒܐ ܡܦܫܡܢܬܐ ܝܠܗ، ܪܒܐ، ܣܒܒ ܐܕܝܐ ܠܝܬܠܢ ܓܘ ܬܫܥܝܬܐ، ܠܝܬܠܢ ܗܘܝ ܦܝܫܐ ܐܢ ܥܒܘܕܝܬ̈ܐ ܕܗܝ ܥܕܢܐ ܩܕ ܐܚܬܘܢ ܥܒܝܕܐ ܝܬܘܢ، ܐܢ ܙܡܪ̈ܝܬܐ ܕܩܕ ܗܝ ܥܕܢܐ ܙܡܝܪܐ ܝܬܘܢ، ܐܦܢ ܕܗܝ ܐܕܝܐ ܒܙܡܪܐ ܝܬܘܢ، ܐܝܢܐ ܗܝ ܥܕܢܐ ܐܝܡܢ ܗܝ ܙܡܪܬܐ ܦܠܛܐ ܗܘܐ، video ܕܗܝ ܥܕܢܐ ܘܕܐܕܝܐ ܠܐ ܝܠܗ ܚܕ ܡܢܕܝ. ܗܝ ܥܕܢܐ ܠܝܬ ܗܘܐ video، yeah، ܠܝܬ ܗܘܐ video. ܝܥܢܝ ܡܘܚܒܢܐ ܕܐܢ party ܕܝܘܚ ܥܒܝܕܐ، ܪܫ ܫܢܬܐ ܙܡܝܪܚ، ܥܐܕܢ̈ܐ ܙܡܝܪܐ، party ܚܠܘܠܢ̈ܐ، ܝܥܢܝ ܠܝܬ ܗܘܐ، ܝܥܢܝ ܐܘܦ ܚܠܘܠܢ̈ܐ ܥܒܝܕܐ ܝܢܐ ܐܢܫ̈ܐ ܚܠܘܠܐ ܘܠܝܬ ܗܘܐ، ܫܟܠܐ ܐܝܬ ܗܘܐ ܒܣ. ܐܚܟܝ ܫܟܠܐ. ܐܝܢܐ ܟܡܪ̈ܐ، videos ܠܝܬ ܗܘܐ. ܗܝܓܗ ܐܚܪܢܐ، yeah، ܗܡܐ ܐܢ ܬܚܪܘܢܝ ܫܦܝܪܐ ܒܬ ܗܘܝ ܗܘܐ ܗܡܐ. ܐܚܪܢܐ، ܗܕܟܐ ܝܠܗ. ܡܝܩܪܐ ܕܘܝܕ، ܒܚܘܫܒܐ ܕܝܘܟܘܢ، ܟܘܬ ܐܘܡܢܐ، ܟܘܬ ܡܘܙܝܩܘܪܐ، ܟܘܬ ܙܡܪܐ، ܠܝܬ ܦܪܫܘܢܝܐ، ܝܢ ܟܬܒܐ، ܡܚܘܪܐ، ܟܠܘܟܘܢ ܝܬܘܢ ܥܒܕܐ ܚܕ ܫܘܠܐ، ܟܠܘܟܘܢ ܝܬܘܢ ܦܠܚܐ ܩܐ ܐܘܡܬܐ، ܘܝܬܘܢ ܦܠܚܐ ܩܐ ܚܡܝܬܐ ܕܡܪܕܘܬܐ ܘܠܫܢܐ. ܐܢ ܡܢ ܟܠܗ ܐܢܢܩܝܐ ܬܪܝ ܫܘܠܢ̈ܐ، ܚܡܝܬܐ ܕܡܪܕܘܬܐ ܘܚܡܝܬܐ ܕܠܫܢܐ. ܡܘ ܐܚܬܘܢ ܘܠܝܬܘܟܘܢ ܝܠܗ ܥܒܕܝܬܘܢ ܩܐ ܕܐܗܐ ܫܘܠܐ ܕܥܒܕܘܬܘܢ، ܩܕ ܚܡܝܬܘܢ ܠܗ ܘܢܛܪܝܬܘܢ ܠܗ style ܕܝܢ، ܠܫܢܐ ܕܝܢ، ܡܪܕܘܬܐ ܕܝܢ، ܟܘܬ ܚܕ ܡܢܘܟܘܢ، ܠܝܬ ܦܪܫܘܢܝܐ ܕܐܟܝ ܕܐܡܪܝ، ܙܡܪܐ ܝܠܗ، ܟܬܒܐ ܝܠܗ، ܡܘܙܝܩܘܪܐ ܝܠܗ، ܘܠܝܬܐ ܕܝܘܟܘܢ ܩܐ ܚܡܝܬܐ ܕܡܪܕܘܬܢ ܘܠܫܢܢ. ܐܚܪܢܐ ܐܝ ܝܠܗ، ܓܪܓ ܚܡܚ ܠܗ ܠܫܢܢ ܒܙܡܪ̈ܝܬܢ ܘܙܡܪ̈ܐ ܚܕܬ̈ܐ ܙܐ ܒܥܝܚ، ܝܥܢܝ ܚܕ ܡܢܕܝ، ܐܡܪܢ ܚܕ ܡܢܕܝ، ܝܥܢܝ ܠܐ ܒܥܝܢ ܗܝܟ ܚܕ ܣܩܛ، ܗܝܟ ܚܕ ܠܐ ܟܪ. ܒܥܝܢ ܙܡܪܝ، ܒܥܝܢ ܟܬܒܝ، ܒܥܝܢ ܡܚܙܝ as a ܙܡܪܐ، ܠܐ ܡܚ business. ܝܥܢܝ ܠܐ ܟܠ ܕܐܬܐ ܫܩܠ ܠܗ ܙܡܪܬܐ، ܡܝܬܐ ܠܗ ܚܒܪ̈ܢܐ، ܫܡܥ ܡܚܐ ܘܕܐܬܐ ܕܙܡܪ ܘܡܨܝܬܐ ܠܝܬ ܠܗ. ܒܥܝܚ، ܝܐ ܐܢܐ ܒܥܝܢ ܦܠܛܝ ܠܢ ܙܡܪ̈ܐ، ܒܥܝܢ ܗܘܝ ܠܢ ܟܬܒ̈ܐ، ܡܘܣܝܩܘܪ̈ܐ، ܐܚܟܝ ܒܕܘܙ، ܝܥܢܝ ܫܘܠܐ ܕܘܙ، ܝܥܢܝ ܐܢܐ ܟܡܐ ܓܗ̈ܐ ܐܡܝܪܐ ܠܝ، ܝܥܢܝ ܡܚܠܝܬܐ ܕܝܢ ܡܪܐ، ܐܝܢܐ ܐܝܬܢ ܦܠܛܐ ܝܢܐ ܒܙܡܪܐ ܝܢܐ ܡܬܘܝܐ ܓܢܝܗܝ ܓܘ Facebook ܡܬܘܝܐ ܝܢܐ، ܝܥܢܝ ܫܩܝܠܐ ܝܢܐ ܙܡܪܐ ܡܣܚܪܐ. ܡܟܪܒܢܬܐ ܝܠܗ. ܡܣܩܕܢܬܐ ܝܠܗ ܪܒܐ، ܝܥܢܝ ܙܡܘܪܘܢ ܨܦܝܝ، ܙܡܘܪܘܢ ܩܕ ܝܠܘܟ، ܒܢܘܢܘܟ، ܐܢ ܕܐܬܝ ܒܬܪܘܟ ܓܝ ܫܡܥܝ ܠܘܟ، ܩܕ ܗܘܝ ܠܗܘܢ ܐܝܩܪܐ ܒܝܘܟ. ܠܐ ܙܡܘܪܘܢ ܒܡܚܙܝܬܐ ܕܓܢܐ ܘܝܬܝܒܐ ܡܚܙܘܝܐ ܓܢܘܟ ܩܡ ܟܡܪܐ ܘܐܢܬ ܒܙܡܪܐ ܓܠܛܐ. ܙܡܪܘܟ ܓܠܛܐ، ܘܙܡܪܬܐ ܕܐܢܫ̈ܐ. ܝܥܢܝ ܐܢܬ ܒܙܡܪܐ ܙܡܪܬܐ ܕܚܕ ܐܚܪܢܐ، ܒܙܡܪܘܟ ܓܠܛܐ ܘܒܫܩܠܐ ܗܕܟܐ ܚܕܝܐ ܫܘܗܪܐ ܒܫܩܠܐ ܒܓܢܘܟ. ܐܢܐ ܡܢܕܝܢ̈ܐ ܐܢܐ ܟܣܠܝ ܠܐ ܩܛܥ ܚܝܠܝ، ܪܒܐ ܡܣܩܕܐ ܠܝ. ܐܝܢܐ ܙܡܪܬܘܟ، ܗܘܝܬ ܙܡܪܐ ܨܦܝܝ، ܡܨܝܬܘܟ ܨܦܝܝ، ܐܝܩܪܐ ܝܠܗ ܩܐ ܕܝܝ، ܩܐ ܟܠ ܚܕ. ܐܢܐ ܒܚܕܢ ܗܘܝ ܠܢ ܐܢܫ̈ܐ ܐܝܬܠܢ 1 ܡܠܝܘܢ ܙܡܪ̈ܐ، ܠܐ ܦܠܛܝ ܡܢ ܓܘ 10. ܝܥܢܝ ܡܟܪܒܢܬܐ ܝܠܗ، ܒܣ ܡܣܩܕܢܬܐ ܝܠܗ. ܐܚܟܝ ܠܘܦܘܢ ܫܘܠܐ ܨܦܝܝ ܘܐܠܗܐ ܡܢܬܐ ܡܢܘܟܘܢ ܘܗܝܪ̈ܝܬܐ ܡܢܢ ܚܙܝܬܘܢ ܟܡܐ ܕܒܥܝܬܘܢ. ܐܚܟܝ ܡܘܪ، ܛܠܘܒ، ܐܢ ܒܥܝܬ، ܐܢܐ ܚܝܠܐ ܠܐ ܥܒܕܢ. ܐܢ ܣܢܝܩܐ ܕܚܕ ܚܒܪܐ، ܐܢ ܣܢܝܩܐ ܕܚܕ نصيحة ܡܢܢ، ܐܢ ܩܒܠܬ ܠܗ، ܐܚܢܢ ܗܙܪ ܝܘܚ. ܚܙܝ، ܘܗܕܝܐ ܟܠ ܡܢܕܝ ܗܘܐ ܠܗ ܩܡ ܐܝܕܐ ܦܪܝܥܐ، ܝܥܢܝ، ܥܒܕ ܠܗ ܕܘ ܫܘܠܐ ܕܘܙ. ܫܘܠܐ، ܠܐ ܫܩܘܠ ܠܗ ܡܣܚܪܐ، ܫܩܘܠ ܡܝܟܪܘܦܘܢ ܘܣܘܩ stage. ܐܚܢܢ ܗܠ ܐܕܝܐ ܙܕܥܚ ܡܢ stage. ܗܠ ܐܕܝܐ. ܝܙܩܚ ܕܒܩܚ ܡܝܟܪܘܦܘܢ ܒܐܝܕܢ ܓܫܩܚ، ܫܘܠܐ ܓܘܪܐ ܝܠܗ، ܫܘܠܐ ܓܘܪܐ ܝܠܗ، ܓܪܓ ܫܘܠܘܟ ܥܒܕܬ ܠܗ ܨܦܝܝ. ܐܢܝ ܐܢܫ̈ܐ ܕܝܢܐ ܝܬܝܒܐ، ܐܬܝܐ ܝܢܐ ܒܘܬ ܕܝܘܟ، ܓܪܓ ܡܚܙܝܬ ܫܘܠܐ ܨܦܝܝ. ܡܘܕܝ ܠܒܐ ܐܝܬܠܘܟ ܐܢܬ ܡܨܝܬܘܟ ܙܒܘܢ ܒܣܩܕ، ܐܢܬ ܓܚܟܐ ܕܐܢܫ̈ܐ. ܐܢܐ ܚܝܠܝ ܝܢ ܗܡܙܘܡܐ. ܐܢܐ ܚܝܠ ܓܢܝ ܝܢ ܗܡܙܘܡܐ. ܣܒܒ ܚܙܝܢ ܘܫܡܝܢ. ܚܙܝܢ ܘܫܡܝܢ ܡܘܕܝ ܝܠܗ ܗܘܝܐ. ܘܐܝܬ ܚܕ ܓܘܢܩܐ ܒܣܩܐ ܝܠܗ ܒܙܡܪܐ ܝܠܗ ܐܢ ܫܡܝܘܢ. Oh my God، ܝܥܢܝ، ܐܠܗܐ ܝܗܒܠ ܠܗ ܚܝܠܐ ܘܒܚܝܠܐ ܕܐܠܗܐ ܡܢܬܐ. ܝܥܢܝ ܐܢܐ ܫܡܝܢ، ܫܡܢ̈ܐ ܠܐ ܝܕܥܢ، ܝܠܐ ܚܕܬܐ، ܒܠܐ ܐܝܬܠܗ ܩܠܐ، ܐܝܬܠܗ ܙܡܪܐ ܒܣܝܡܐ. ܐܚܟܝ، I hope ܗܕܟܐ ܐܙܠ، ܝܥܢܝ، ܬܟܠܬ ܥܒܕ ܠܗ ܫܘܠܐ ܨܦܝܝ، ܐܘܐ ܡܢܬܝܢܐ ܒܬ ܗܘܐ. ܐܝܢܐ ܐܝܬ ܚܕܟܡܐ ܡܢܗ، ܐܝ ܒܒܝ. ܐܚܪܢܐ. ܬܬ، ܐܢܝ ܒܝܕܥܝ ܠܗ ܓܢܗ ܒܓܢܗ، ܒܠܝ. ܐܝܬ ܪܒܐ ܫܘܪܝܐ ܝܢܐ ܘܚܪܬܐ ܠܐ ܝܠܗ ܚܫܬܐ ܡܢܗ. ܐܠܗܐ ܡܢܬܐ ܡܢ ܟܠܗ. ܐܠܗܐ ܡܢܬܐ ܡܢ ܟܠܗ. ܒܣܝܡܐ ܡܝܩܪܐ ܕܘܝܕ. ܡܝܩܪܐ ܕܘܝܕ، ܐܕܝܐ، ܗܝܪܢܢ، ܡܝܩܪܐ ܓܘܪܓ، ܡܕܘܥܐ ܝܠܗ ܩܬܝ ܩܕ ܡܨܐ ܡܫܡܥ ܠܢ ܚܕܐ ܙܡܪܬܐ. ܒܚܫܒܢ ܐܙܠܚ ܥܠ ܚܕܐ ܡܢܝܚܬܐ ܟܪܝܬܐ ܘܓܪܒܚ ܠܗ ܡܫܡܥܚ ܠܗ ܚܕܐ ܡܢ ܙܡܪ̈ܝܬܘܟܘܢ، ܘܡܢ ܒܬܪ ܗܕܐ ܕܥܪܚ ܥܠ ܚܘܪܙܐ ܕܝܢ. Георгий, пожалуйста, если получится, послушаем песню. These Assyrians are distinguished. ܦܪ̈ܓܢܢ ܡܘܚܒ̈ܐ، ܡܢܕܪܫ ܥܡܘܟܘܢ ܝܘܚ ܒܚܘܪܙܐ ܕܗܓܝܢܐ ܐܬܘܪܝܐ، ܒܟܠ ܚܘܒܢ، ܫܠܡܢ ܘܐܝܩܪܢ. ܘܐܕܝܘܡ ܐܝܬܠܢ ܬܦܩܬܐ ܕܝܠܢܝܬܐ ܥܡ ܙܡܪܐ ܡܫܡܗܐ ܕܐܘܡܬܐ ܐܬܘܪܝܬܐ، ܡܝܩܪܐ ܕܘܝܕ ܣܝܡܘܢ. ܐܕܝܐ ܡܢܕܪܫ ܒܬ ܕܥܪܚ ܟܣ ܡܝܩܪܐ ܕܘܝܕ ܘܬܡܡܚ ܠܗ ܚܘܪܙܢ. ܡܝܩܪܐ ܕܘܝܕ، ܗܘܝܬܘܢ ܒܣܝܡܐ ܩܐ ܕܐܗܐ ܙܡܪܬܐ ܫܦܝܪܬܐ ܕܩܕ ܐܕܝܐ ܫܡܝܥܐ ܠܢ. ܐܢܐ ܟܐ ܦܠܛܐ for ܠܢܕܝܐ ܩܡܘܕܝ، ܐܚܟܝ ܝܕܥ ܠܝ ܡܙܡܪܬܐ ܒܫܡܥܐ ܝܘܢ ܢܝܚܐ. ܐܝܐ ܝܠܗ ܚܕ ܡܢ ܕܐܢܝ ܕܝܠܗ ܟܬܝܒܐ، ܠܐ، ܐܡܝܪܝ ܩܐ ܕܝܟܝ، ܗܘܐ ܠܗ ܓܘ ܐܘܣܬܪܠܝܐ. ܝܫܘܥ، ܡܝܩܪܐ ܝܫܘܥ ܟܬܝܒܐ ܝܠܗ ܩܐ ܕܝܝ ܐܝܐ ܙܡܪܬܐ، غزال ܛܘܪܐ. غزال ܛܘܪܐ، ܗܐ. ܐܢܐ ܪܒܐ ܡܘܚܒܐ ܠܝ ܐܝܐ ܙܡܪܬܐ ܘܓܘ internet ܟܡܐ ܕܛܘܒܝ ܠܝ ܩܕ ܐܡ ܙܡܪܝܬܘܟܘܢ ܡܫܡܥܢܘܢ، ܚܙܐ ܠܝ ܩܕ ܠܝܬ ܪܒܐ ܡܘܨܠܝܐ، ܗܐ، ܘܦܪܝܫܐ ܠܝ ܐܗܐ ܙܡܪܬܐ. ܐܝܐ ܐܫܘܪ ܥܒܝܕܘ ܠܗ ܙܐ، ܐܫܘܪ ܒܒܐ ܥܒܝܕܘ ܠܗ arrange. ܗܐ، ܗܐ. ܪܒܐ ܡܢ ܙܡܪܝܬܘܟܘܢ ܗܝ ܥܒܝܕܐ ܝܠܗ ܐܫܘܪ ܒܒܐ. ܪܒܐ. ܐܢܐ album ܕܝܝ ܩܕܡܝܐ ܕܬܪܝ ܐܫܘܪ ܥܒܝܕܐ ܝܠܗ. ܩܐ ܕܝܢ ܪܒܐ ܥܒܝܕܐ ܝܠܗ. ܡܝܩܪܐ ܕܘܝܕ، ܚܕܟܡܐ ܡܢ ܩܕܡ ܐܕܝܐ، ܡܢ ܩܕܡ ܕܐܙܠܚ ܗܘܐ ܠܚܕܐ ܡܢܝܚܬܐ ܘܫܡܥܚ ܗܘܐ ܠܗ ܙܡܪܬܘܟܘܢ، ܗܘܡܙܡ ܠܢ ܒܘܬ ܘܠܝܬܐ ܕܐܘܡܢ̈ܐ. ܐܕܝܐ ܒܐܬܝܐ ܝܠܗ ܗܘ ܒܘܩܪܐ ܐܚܪܢܐ. ܘܠܝܬܐ ܕܐܘܡܬܐ ܩܐ ܐܘܡܢ̈ܐ، ܘܠܝܬܐ ܕܐܘܡܬܐ ܩܐ ܙܡܪ̈ܐ، ܟܬܒ̈ܐ ܘܫܪܟܐ. ܘܠܝܬܐ. ܡܘ ܓܪܓ ܥܒܕܐ ܐܘܡܬܐ، ܡܘܕܝ ܘܠܝܬܐ ܐܝܬ ܠܗ ܐܘܡܬܐ ܩܐ ܐܘܡܢ̈ܐ؟ ܪܒܐ ܝܠܗ. ܓܪܓ ܣܢܕܝ. ܓܪܓ ܣܢܕܝ ܠܗ، ܝܥܢܝ، ܩܐ ܐܘܡܢܐ، ܝܥܢܝ، ܠܐ ܒܥܝܚ ܪܒܐ ܐܡܪܚ. ܙܐ ܐܘܡܢܐ ܪܒܐ ܡܬܒ، ܝܥܢܝ، ܡܘ ܝܐܡܪܝ ܠܗ، خرجة من جيبه، ܩܕ ܥܒܕ ܫܘܠܐ ܩܐ ܐܘܡܬܐ. ܐܘܡܬܐ ܓܪܓ ܣܢܕܐ ܠܗ. ܣܢܕܐ ܠܗ ܒܡܘ؟ ܒܕܗܘ ܫܘܠܐ ܕܝܠܗ ܥܒܝܕܗ. ܫܩܠܝ ܠܗ، ܦܪܥܝ ܥܠܗ ܐܝܟ ܕܝܢ ܐܢܐ ܦܪܥܐ ܥܠܗ. ܐܢܐ ܡܢ ܓܠܕܐ ܠܐ ܝܘܢ ܝܕܥܢ، ܐܝܢܐ ܒܚܙܝܐ ܝܘܢ، ܝܥܢܝ ܠܒܝ ܦܝܫܐ ܝܠܗ ܒܕܐܢܝ ܓܘܢܩ̈ܐ ܐܢ ܕܝܢܐ ܥܒܝܕܐ ܫܘܠܐ ܐܚܪܝܐ ܕܝܗ، ܦܝܫܐ ܝܠܗ ܩܕܠܗ، ܚܪܬܐ ܪܒܐ ܒܫܩܠܐ ܝܢܐ ܡܢܕܝ، ܚܪܝܫܐ ܡܬܘܝܐ ܝܢܐ ܓܘ، ܠܐ، ܐܚܢܢ ܕܘܙ ܐܡܪܚ ܐܝܐ YouTube، ܐܝܐ ܝܠܗ ܣܛܡܬܐ ܫܘܠܐ ܕܝܢ. ܙܡܪܝܬܢ ܒܫܩܠܐ ܝܢܐ، ܡܬܘܝܐ ܝܢܐ ܬܡܐ، ܐܝܟ ܕܝܢܐ ܐܢܫ̈ܐ ܒܫܡܥܐ، ܐܚܪܢܐ ܠܐ ܠܙܡ ܐܙܠ ܫܩܠ album، ܫܩܠ CD ܕܚܕ ܙܡܪܐ، ܘܐܢܐ ܒܫܡܥܐ ܓܘ YouTube. ܠܐ ܝܠܗ ܠܙܡ ܐܚܪܢܐ. ܘܚܕ ܝܗܒܠ ܩܐ ܕܗܘ ܐܚܪܢܐ. ܝܥܢܝ، ܐܝܐ ܙܐ ܠܐܟܐ ܚܕܟܡܐ ܫܘܠܐ ܙܚܡܬ ܗܘܝܐ ܝܠܗ، ܠܐ ܝܢܐ ܒܣܢܕܐ. ܠܐ ܝܢܐ ܒܣܢܕܐ ܩܐ، ܐܝܢܐ ܝܕܥܝ ܒܩܪܝ، ܠܝܬ ܥܒܕܐ ܚܕ ܡܢܕܝ ܚܕܬܐ، ܠܝܬ ܙܡܪܐ ܙܡܪܝܬܐ ܚܕܬܐ، ܝܥܢܝ ܒܘܩܪܐ ܪܒܐ ܣܢܝܐ ܝܠܗ. ܪܒܐ ܒܩܘܪܐ ܝܢܐ، ܒܥܝ ܥܒܕܝ، ܒܥܝ ܡܢܢ، ܛܠܒܐ ܝܢܐ ܡܢܢ ܩܕ ܥܒܕܚ ܠܗܘܢ ܫܘܠܐ، ܐܝܢܐ ܫܘܠܢ ܠܐ ܝܢܐ ܒܣܢܕܐ. ܐܢܐ ܠܐ ܡܨܢ ܟܠ ܓܗܐ ܐܙܠܢ ܡܬܢ ܚܕ ܟܘܡ ܙܘܙ̈ܐ ܠܫܘܠܐ ܩܕ ܥܒܕܢ ܩܕ ܡܪܕܝܢ ܚܝܠܘܟ، ܐܝܢܐ ܐܢܬ ܠܐ ܝܘܬ ܡܪܕܘܝܐ ܚܝܠܝ. ܣܢܘܕ ܠܝ ܩܕ ܥܒܕܢ ܠܘܟ ܫܘܠܐ ܗܡܫܐ. ܠܐ ܕܐܟܝ. ܗܝܓܗ ܐܝ ܐܚܢܢ ܐܝܐ ܝܠܗ ܐܝ ܕܒܥܝܚ ܠܗ ܡܢܝܗܝ، ܝܥܢܝ، ܝܢ ܠܐ ܡܘܪܘܢ ܠܢ ܠܐ ܥܒܘܕ. ܗܪ ܡܘܪܘܢ ܠܢ، ܗܪ ܐܫܟܪܐ. ܫܒܘܩܘܢ ܐܝܟ ܕܝܘܚ ܒܙܡܪܐ ܩܐ ܕܝܘܟܘܢ live ܘܦܪܩ ܠܗ ܗܕܟܐ. ܝܥܢܝ، ܐܢܐ ܐܝܐ ܝܠܗ، ܗܘ ܡܢܕܝ ܕܝܢ ܗܘܐ ܒܛܠܒܐ ܝܗܘܐ ܡܝܘܡܐ ܩܕܡܝܐ، ܝܥܢܝ ܐܡܪܚ ܗܘܐ ܩܕ ܣܢܘܕܘܢ ܠܢ، ܩܕ ܡܨܚ ܣܢܕܚ ܠܗ ܓܢܢ، ܥܒܕܚ ܠܘܟܘܢ ܫܘܠܐ. ܙܐ، ܐܢ ܝܕܥܝ ܡܘܕܝ ܓܘܢܓܪܐ ܝܐܟܠܚ ܓܘ studio، ܝܥܢܝ ܐܢܐ ܚܕ ܓܗܐ ܐܡܝܪܢ ܗܘܐ ܩܐ ܐܫܘܪ، ܐܫܘܪ ܒܒܐ، ܐܡܝܪܝ ܝܕܡܘ ܓܪܓ ܟܠ ܓܗܐ ܠܒܠܚ ܗܘܐ group ܐܢܫ̈ܐ ܡܢܢ ܐܝܓܗ ܕܝܘܚ ܦܠܚܐ ܓܘ studio، ܚܕ ܐܪܒܥܐ ܚܡܫܐ ܓܢܬ̈ܐ، ܐܙܠܝ ܗܘܝ ܡܢܢ ܗܠ ܐܝܓܗ ܕܦܠܛܚ. ܩܕ ܚܙܝ ܡܘܕܝ ܓܘܢܓܪܐ ܝܐܟܠܚ. ܚܪܬܐ ܝܘܡܐ ܬܪܝ ܐܝܓܗ ܕܒܬ ܐܬܚ ܫܩܠܚ ܚܡܫܐ ܐܚܪ̈ܢܐ. ܩܕ ܚܙܝ ܟܡܐ ܓܘܢܓܪܐ ܥܒܕܚ ܐܚܢܢ، ܟܡܐ ܕܐܟܝ ܦܠܚܚ. ܕܝܢܐ ܒܚܙܝܐ ܗܘ CD ܝܢ tape ܓܘ ܐܝܕܗ ܗܕܟܐ ܣܢܝܐ. ܐܕܝܐ ܟܡܐ ܝܘܚ ܦܠܝܚܐ ܠܕܐܘܐ. ܪܒܐ ܝܘܚ ܩܫܝܐ ܦܠܝܚܐ. ܚܪܬܐ ܠܐ ܝܬܘܢ ܐܚܟܝ ܒܫܡܥܐ، ܪܒܐ ܙܢܬܐ، ܝܠܐ، ܝܠܐ، ܒܚܙܝܐ ܝܬܘܢ ܚܕ ܡܢܕܝ ܪܒܐ ܣܢܝܐ، ܠܐ ܝܠܗ ܣܢܝܐ. ܗܝܪܘܢ ܩܐ ܐܡܢ̈ܐ، ܐܢܐ ܠܐ ܝܘܢ ܒܐܡܪܐ ܐܢܐ ܗܝܪܝܬܘܢ، ܐܢܐ خلاص. ܐܚܟܝ ܐܢܝ ܝܠ̈ܐ ܕܝܢ ܓܘܢܩ̈ܐ ܕܝܢ ܐܢ ܕܝܢܐ ܡܬܘܝܐ ܥܒܕܐ ܝܢܐ ܫܘܠܐ، ܡܬܘܝܐ ܝܢܐ مصرف، ܣܢܘܕܘܢ. ܣܢܘܕܘܢ ܐܚܟܝ، ܝܥܢܝ، ܡܛܠܒܢ ܐܝܐ ܝܠܗ. ܚܕ ܡܢܕܝ ܐܚܪܢܐ ܠܐ ܒܥܝܚ. ܣܒܒ ܐܚܢܢ ܩܐ ܕܝܗܝ، ܐܚܢܢ ܡܢܝ ܝܘܚ ܕܠܐ ܡܠܬ، ܕܠܐ ܐܢܫ̈ܐ. ܙܡܪܐ، ܐܢ ܠܐ ܙܡܪܐ، ܚܘ ܠܐ ܙܡܪܢ ܩܐ ܓܢܝ، ܥܒܕܢ album ܩܐ ܓܢܝ، ܠܐ ܩܐ ܐܢܫ̈ܐ. ܙܐ، ܝܥܢܝ ܐܚܢܢ ܡܚܒܚ ܠܘܟܘܢ، we love you all. ܐܢܐ fans ܕܝܝ ܠܐ ܝܘܢ ܒܕܘܢܝܐ. ܐܢܐ ܝܕܥܢ ܟܡܐ ܩܕ ܡܬܝ ܐܝܩܪܐ ܩܐ ܕܝܝ ܘܟܡܐ ܡܚܒܝ ܠܝ، ܐܢܐ ܡܚܒܢ ܟܠܗ. ܗܘܝܬܘܢ ܒܣܝܡܐ، ܗܘܝܬܘܢ ܒܣܝܡܐ. ܡܝܩܪܐ ܕܘܝܕ، ܐܢܢܩܝܘܬܐ ܕܚܡܝܬܐ ܕܠܫܢܢ ܐܕܝܐ، ܩܕ ܐܚܢܢ ܝܘܚ ܟܠܢ ܓܘ ܓܠܘܬܐ، ܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ ܒܘܪܒܙܐ ܓܘ ܟܠ ܕܘܢܝܐ. ܐܢܢܩܝܘܬܐ ܕܚܡܝܬܐ ܕܠܫܢܢ، ܚܡܝܬܐ ܕܡܪܕܘܬܢ، ܚܡܝܬܐ ܕܣܦܪܝܘܬܢ، ܐܘܡܢܘܬܢ ܘܫܪܟܐ. ܒܡܘܕܝ ܐܘܪܚܐ ܘܕܐܟܝ ܐܗܐ ܡܢܕܝ ܥܒܕܚ ܠܗ ܘܐܢܢܩܝܘܬܐ ܕܐܗܐ ܡܢܕܝ. ܐܢܐ ܗܡܢܢ ܕܐܬܝ ܠܗ ܒܘܫ ܡܘܪܐ ܠܫܢܐ ܓܘ ܒܬܘ̈ܬܐ ܝܠܗ ܐܡܢ̈ܐ. ܕܐܟܝ ܫܩܠܝܬܘܢ ܠܗ، ܐܢ ܓܠܛܢ، ܐܢ ܕܘܙ ܠܝܬܢ، ܐܝܢܐ ܐܬܝ ܠܗ ܒܘܫ ܚܘܡܝܐ ܠܫܢܐ ܘܡܘܪܐ ܠܫܢܐ ܓܘ ܒܬܘ̈ܬܐ ܕܟܠ ܒܬܘܢܢ، ܘܝܠ ܙܥܘܪ̈ܐ ܒܫܡܥܐ ܝܢܐ، ܐܝܢܐ ܐܡܢܘܬܢ ܙܡܪܢ. ܒܠܫܢܢ ܡܘܕܝ ܡܝܬܝ، ܕܐܟܝ ܡܝܬܝ ܠܗ ܓܘ ܒܬܘܢ̈ܐ. ܝܥܢܝ ܚܣܡܐ ܗܕܝܐ ܕܝܘܚ ܓܘ ܐܬܪܐ ܕܢܘܟܪܝܘܬܐ. ܝܠܢ ܠܐ ܝܢܐ ܪܒܐ ܡܚܝܐ ܓܢܝܗܝ ܠܫܢܢ ܣܘܪܬ. ܟܠܗ ܗܡܙܘܡܐ ܠܫܢܐ ܕܗܘ ܐܬܪܐ ܕܝܢܐ ܓܘܗ. ܝܥܢܝ ܐܢ ܝܠܗ English، ܐܢ ܝܠܗ ܟܡܐ ܕܝܠܗ. ܐܝܢܐ ܙܡܪ̈ܝܬܢ ܟܕ ܝܢܐ ܥܒܪܐ ܫܒܩܐ ܝܢܐ ܡܓܒܘܪ ܫܡܥܝ ܘܝܠܦܝ. ܐܝܕܝܐ ܣܘܪ̈ܐ ܒܙܡܪܐ ܝܢܐ. ܒܙܡܪܐ ܙܡܪ̈ܝܬܢ ܒܣܘܪܬ. ܡܚܕܝܢܬܐ ܝܠܗ. ܡܐ ܐܚܪܢܐ ܡܥܒܪ ܠܫܢܐ ܣܘܪܬ ܓܘ ܒܝܬܐ؟ ܠܐ ܡܕܥܝܐ. ܗܝܟ ܚܕ. ܐܢܐ ܐܡܢܐ ܝܠܗ ܐܘܬܐ. ܒܣܝܡܐ ܪܒܐ ܐܡܢܐ ܕܝܠܗ ܠܫܢܐ ܚܡܘܝܐ ܘܡܥܒܘܪܐ ܓܘ ܒܬܘܢ̈ܐ ܐܢܫ̈ܐ. ܐܢܐ ܚܕ ܐܚܪܢܐ، ܐܢ ܐܝܬ ܚܕ ܐܚܪܢܐ ܡܘܪܢ ܠܝ، ܐܢܐ ܠܐ ܡܕܥܝܐ. ܝܥܢܝ ܡܘܕܝ ܐܘܪܚܐ ܐܚܪܬܐ. ܐܝ ܐܘܪܚܐ ܐܚܪܬܐ ܝܠܗ، ܝܥܢܝ ܡܩܪܝܐ ܠܣܘܪ̈ܐ. ܐܝܟ ܕܝܢܐ ܐܝܬܠܢ ܓܘ ܥܘܡܪܐ ܘܐܢܐ ܝܢܐ مدرسة ܡܩܪܘܝܐ ܝܢܐ ܠܫܢܐ ܕܝܢ. ܗܝ ܒܣܝܡܐ ܪܒܐ. ܪܒܐ، ܝܥܢܝ، ܐܝܐ ܦܨܘܠܬܐ، ܝܥܢܝ ܪܫܝܬܐ ܝܠܗ، ܐܝܐ ܪܒܐ ܨܦܝܝ ܝܠܗ. ܐܝܢܐ ܠܐ ܝܢܐ ܟܠܗ ܒܩܪܝܐ. ܚܕܟܡܐ ܝܢܐ. ܝܥܢܝ ܐܚܢܢ ܓܘ ܕܐܗܐ ܡܠܬ ܓܘܪܬܐ، ܐܝܬܠܢ 20، 30، 40 ܣܟܘܠܝ̈ܐ ܒܩܪܝܐ، ܝܥܢܝ ܡܘ ܒܥܒܕܝ ܝܢܐ. ܐܝܢܐ ܐܝܕܢ ܐܢ ܠܐ ܐܡܪܚ ܝܢ ܫܘܠܐ ܕܝܢ، ܠܐ، ܫܘܠܐ ܕܝܢ ܠܝܬ ܒܝܬܐ، ܠܝܬ ܓܘܗ ܐܢܐ ܙܡܪܐ ܐܬܘܪܝܐ. ܘܐܢܐ ܚܠܘܠܢ̈ܐ، ܘܐܢܐ ܦܪ̈ܬܝܐ ܕܝܢܐ ܒܚܙܝܐ، ܠܐ ܟܠܗ ܣܘܪܬ ܝܢܐ. ܡܐ ܝܠܗ ܥܒܕܐ؟ ܐܡܢܐ. ܒܠܐ ܚܝܝܬܘܢ ܐܡܢܐ. ܚܝܝ، ܟܠܗ ܐܡܢܐ، ܚܝܝ، ܚܝܝ ܡܝܩܪܐ ܕܘܝܕ. ܗܘܝܬܘܢ ܒܣܝܡ̈ܐ ܩܐ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܘܟܘܢ. ܠܐ، ܠܐ، ܚܕ ܡܢܕܝ ܕܘܙ ܝܠܗ، ܐܢܐ ܠܐ ܝܘܢ ܡܙܝܘܕܐ، ܠܐ، ܚܕ ܡܢܕܝ ܕܘܙ ܝܠܗ. ܐܢ ܓܠܛܐ ܡܘܪܘܢܝ، ܝܥܢܝ، ܐܝܬ ܚܕ ܡܢܕܝ، ܠܐ، ܕܘܙ. ܐܝܐ ܝܠܗ ܕܘܙ. ܡܝܩܪܐ ܕܘܝܕ، ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܓܘ ܒܝܬܐ ܕܝܘܟܘܢ، ܡܢܝ ܡܥܒܘܪܐ ܠܗ ܠܫܢܐ ܕܝܡܐ؟ ܝܕܥܢ ܠܘܟܘܢ ܢܘܓܐ، ܐܕܝܐ ܛܠܒܢ ܡܢܘܟܘܢ ܚܕܟܐ ܗܡܙܡܚ ܒܘܬ ܒܝܬܘܬܐ ܕܝܘܟܘܢ، ܝܣܘܪܘܟܘܢ، ܢܘܓܘܟܘܢ، ܟܡܐ ܝܢܐ ܘܐܢ ܒܢܛܪܐ ܝܢܐ ܠܫܢܐ، ܒܝܕܥܝܐ ܝܢܐ ܠܫܢܐ ܝܢ ܠܐ؟ ܗܡܢܬ، ܝܥܢܝ، ܐܢܐ ܚܬܢܘ̈ܬܝ ܢܘܟܪ̈ܝܐ ܝܢܐ. ܝܥܢܝ، ܬܪܝ ܡܢܗ ܐܡܪܝܟܝ̈ܐ ܝܢܐ، ܚܕ ܡܢܗ ܝܠܗ ܓܪܓܢܝܐ. ܝܠ̈ܐ ܟܐ ܗܡܙܡܝ ܠܫܢܐ ܐܚܪܢܐ، ܠܫܢܐ ܕܐܬܪܐ، ܐܝܢܐ ܟܠܗ ܟܐ ܦܪܡܝ ܘܐܝܬ ܠܗ ܚܒܪ̈ܢܐ ܟܐ ܐܡܪܝ ܠܗ، ܣܒܒ ܐܚܢܢ ܡܢܝܗܝ ܣܘܪܬ، ܣܗܡܐ ܙܘܕܐ ܟܠܦܬܝ ܗܡܙܡܐ ܡܢܝܗܝ ܒܣܘܪܬ. ܣܘܪܬ ܟܐ ܗܡܙܡܐ ܡܢܝܗܝ. ܡܢ ܟܠ ܢܘܓܝ، ܣܘܪܬ ܟܐ ܗܡܙܡܐ ܡܢܝܗܝ. ܝܥܢܝ، ܐܢ ܚܒܪܐ ܠܐ ܝܕܥܝ ܠܗ ܐܝܢܐ ܦܪܡܘܢܐ، ܟܠ ܡܢܕܝ ܕܐܡܪܐ ܠܗ ܝܥܒܕܝ. ܚܙܝ، ܐܝܓܗ ܟܠܝܬܐ ܝܠܗ ܟܡܐ ܡܨܝ ܗܡܙܡܝ، ܐܝܓܗ ܚܕ ܚܒܪܐ ܚܠܝܐ ܦܠܛ ܡܢ ܓܘ ܦܘܡܝܗܝ ܕܐܡܪܝ ܠܗ ܒܣܘܪܬ، ܝܥܢܝ ܚܕ ܐܚܢܢ، ܝܥܢܝ ܟܠܦܬܝ ܗܡܫܐ ܡܢܝܗܝ ܟܐ ܗܡܙܡܐ ܣܘܪܬ، ܡܢ ܟܠ ܢܘܓܝ. ܚܙܝ، ܘܐܢܝ ܐܝܢܐ ܒܠܫܢܐ ܕܒܒܝ ܘܝܡܝ ܐܚܪܢܐ، ܕܒܒܝ ܗܡܙܘܡܐ ܝܢܐ، ܗܘ ܐܚܪܢܐ ܝܘܠܦܢܐ ܐܘܐ ܝܠܗ. ܐܝܢܐ ܠܫܢܐ ܕܝܢ، ܓܘ ܒܝܬܘܬܢ، ܓܘ ܒܝܬܢ، ܝܥܢܝ ܗܘܝܐ ܒܣܝܡܬܐ ܪܒܐ ܟܠܦܬܝ، ܗܡܫܐ ܡܢ ܣܘܪܬ ܟܐ ܗܡܙܡܐ. ܚܙܝ، ܣܘܪ̈ܐ ܝܢܐ ܐܚܪܢܐ، ܐܝܬ ܠܝ ܬܠܬܐ ܘܚܡܫܐ ܫܢ̈ܐ، ܬܠܬܐ ܫܢ̈ܐ ܘܚܡܫܐ ܫܢ̈ܐ، ܘܚܪܬܐ ܐܝܬ ܠܝ ܐܚܪܢܐ 16 ܘܐܝܬܠܢ ܐܚܪܢܐ 11 ܘܗܕܟܐ ܝܢܐ. ܐܠܗܐ ܡܙܝܕ ܠܗܘܢ. ܐܝ، ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܨܠܘܝܬܢ ܩܕ ܡܙܝܕܝ ܠܗܘܢ ܢܘܓܢ. ܘܢܛܪܘܢ. ܘܠܐܟܐ ܡܢܕܪܫ ܐܢܐ ܒܕܥܪܢ ܥܠ ܕܗܘ ܚܒܪܐ ܕܩܕ ܗܡܫܐ ܒܐܡܪܐ ܝܘܢ، ܠܫܢܐ ܓܘ ܒܝܬܐ ܚܡܘܝܐ ܝܠܗ ܝܡܐ، ܘܝܠܗ ܓܢܗܐ ܕܝܡܐ ܐܢ ܝܠ̈ܐ ܙܥܘܪ̈ܐ ܠܐ ܝܕܥܝ ܠܫܢܐ. ܘܕܐܟܝ ܦܘܩܕ ܠܘܟܘܢ ܟܠܦܬܘܟܘܢ ܩܕ ܗܡܙܘܡܐ ܝܠܗ ܥܡ ܢܘܓܐ، ܐܗܐ ܝܠܗ ܚܕ ܛܘܦܣܐ ܩܕ ܝܡܐ ܝܠܗ ܗܡܙܘܡܐ ܘܡܠܘܦܐ ܩܐ ܝܠ̈ܐ ܙܥܘܪ̈ܐ ܠܫܢܐ. ܕܘܙ. ܗܡܫܐ ܝܡܐ ܕܓܘ ܒܝܬܐ ܐܝܢܝ ܝܠܗ ܡܕܪܣܐ ܕܠܫܢܐ. ܣܒܒ، ܕܘܙ ܐܡܪܢܟ ܝܥܢܝ، ܐܘܪܙܐ ܗܡܫܐ ܩܡ ܬܪܥ، ܠܝܬ ܠܗ ܥܕܢܐ ܕܓܘ ܒܝܬܐ، ܐܝܢܐ ܝܡܐ ܝܠܗ ܗܪ ܓܘ ܒܝܬܐ، ܡܢ ܢܘܓܘ ܝܢܐ، ܡܢ ܒܢܘܢ̈ܐ ܝܢܐ، ܝܥܢܝ ܐܢ ܝܢܐ ܝܠܝܦܐ ܡܢ ܝܡܐ ܝܢܐ، ܘܐܢ ܢܘܓܐ ܒܝܠܦܐ ܝܢܐ ܡܢ ܢܢܘܢܬܐ ܝܢܐ. ܕܐܟܝ، ܘܐܚܪܢܐ ܚܕ ܡܠܘܦܐ ܩܐ ܕܗܘ ܐܚܪܢܐ، ܝܥܢܝ، ܐܡܪܚ ܠܗ female، ܝܥܢܝ ܢܩܒܐ. ܢܩܒܐ ܕܒܝܬܐ ܝܠܗ، ܐܝܢܝ ܝܠܗ ܚܡܘܝܐ ܠܫܢܐ، ܐܘܪܙܐ ܦܝܪܐ ܒܪܟܐ، ܚܝܫܐ ܫܘܠܢܐ ܝܠܗ، ܚܝܫܐ ܠܚܕܪܐ. ܐܝܢܐ ܝܡܐ ܝܠܗ ܡܕܪܣܐ، ܝܡܐ ܡܕܟܝ ܩܪܝ ܠܗ، ܐܡܪܝ ܠܗ ܡܕܪܣܐ ܝܠܗ. ܝܠܗ ܡܕܪܣܐ ܩܐ ܟܠ ܡܢܕܝ، ܠܐ ܐܚܟܝ ܠܫܢܐ. ܬܓܒܪܬܐ ܘܡܪܝܙܬܐ ܕܒܝܬܐ، ܝܥܢܝ، ܝܡܐ ܙܥܘܪܬܐ. ܚܝܬܘܢ ܡܝܩܪܐ ܕܘܝܕ. ܡܝܩܪܐ ܕܘܝܕ، ܐܕܝܐ ܐܢ ܗܘܝ ܗܘܐ ܠܘܟܘܢ ܦܪܣܬ، ܡܕܥܪܝܬܘܢ ܗܘܐ ܠܗܘܢ ܚܝܘܟܘܢ ܚܕܟܡܐ ܫܢ̈ܐ ܡܢ ܩܕܡ ܐܕܝܐ، ܗܝ ܥܕܢܐ ܕܩܕ ܫܘܪܐ ܠܘܟܘܢ ܒܙܡܪܐ. ܐܕܝܐ ܕܥܪܝܬܘܢ ܗܘܐ ܥܠ ܐܬܪܐ، ܥܠ ܕܐܢܝ ܫܢ̈ܐ ܕܥܠܝܡܘܬܘܟܘܢ، ܩܕ ܐܝܡܢ ܡܝܩܪܐ ܕܘܝܕ، ܗܘ ܥܠܝܡܐ ܩܕ ܫܘܪܐ ܠܗ ܒܙܡܪܐ. ܡܢܕܪܫ ܒܬ ܦܪܫܝܬܘܢ ܗܘܐ ܠܗ ܐܗܐ ܐܘܪܚܐ، ܒܬ ܗܘܝܬܘܢ ܗܘܐ ܙܡܪܐ، ܒܬ ܥܒܪܝܬܘܢ ܗܘܐ ܓܘ ܕܐܗܐ ܚܩܠܐ ܕܐܘܡܢܘܬܐ، ܝܢ ܚܝܘܬܘܟܘܢ ܒܬ ܫܚܠܦܝܬܘܢ ܗܘܐ ܠܗ ܘܒܬ ܐܙܠܝܬܘܢ ܗܘܐ ܠܗ ܐܘܪܚܐ ܐܚܪܬܐ؟ ܗܡܢܬ ܐܘܡܢܘܬܐ ܓܘ ܕܡܝ ܝܠܗ، ܠܐ ܡܨܢ ܫܚܠܦܢ ܠܗ. ܠܝܢ ܡܨܝܐ ܘܠܐ ܡܨܢ. ܘܗܠ ܐܕܝܘܡ ܝܘܡܐ، ܗܠ ܐܕܝܘܡ ܝܘܡܐ، ܠܐ ܡܨܢ، ܝܥܢܝ، ܠܐ ܡܨܢ. ܓܪܓ ܗܘܢ ܕܢܕܘܢܐ ܘܒܙܡܪܐ، ܗܘ ܡܢܕܝ ܕܚܝܝ ܓܘ ܝܘܡܐ، ܝܥܢܝ ܐܢ ܐܡܪܚ 90 ܓܘ 100 ܒܠܝܓܐ ܝܘܢ ܒܐܘܡܢܘܬܝ. ܙܐ ܗܕܟܐ ܝܠܗ، ܠܐ، ܐܘܡܢܘܬܐ، ܠܐ ܡܕܟܝ ܝܢ ܐܡܪܚ، ܠܐ ܝܠܗ ܩܐ ܡܚܙܝܬܐ ܕܓܢܐ، ܝܢ ܐܘܐ ܥܒܕܐ ܝܠܗ ܗܕܟܐ، ܗܡ ܐܘܦ ܐܢܐ ܒܥܒܕܢ. ܠܐ، ܠܐ ܝܠܗ ܐܝܐ. ܐܘܡܢܘܬܐ ܝܠܗ ܓܘ ܠܒܐ، ܓܘ ܕܡܘܟ ܝܠܗ. ܚܠܬ ܝܠܗ ܡܢ ܐܠܗܐ، ܝܗܒܐ ܩܐ ܕܝܝ. ܐܢܐ ܡܚܘܒܘܢ ܘܓܪܓ ܡܚܙܝܢܗ ܩܐ ܐܢܫ̈ܐ. ܝܥܢܝ ܐܠܗܐ ܝܗܒܠ ܡܢܝ ܐܢܐ ܓܪܓ ܝܗܒܢܗ ܩܐ ܐܢܫ̈ܐ، ܩܕ ܓܪܓ ܚܙܝ ܠܗ ܚܠܥܬ، ܗܝ ܚܠܥܬ ܐܠܗܐ ܝܗܒܠ ܩܐ ܕܝܝ. ܚܘ ܠܐ ܚܡܢܗ ܩܐ ܓܢܝ. ܐܝܢ ܠܐ ܝܠܗ ܩܐ ܕܝܝ، ܠܐ. ܙܐ ܐܢܐ، ܝܥܢܝ، ܐܢ ܕܥܪܢ ܗܘܐ ܬܟܠܬ، ܕܥܪܢ ܗܘܐ، ܗܕܝܐ ܒܬ ܗܘܢ ܗܘܐ ܥܒܝܕܐ ܚܕ 100 ܐܠܒܘܡ̈ܐ ܙܐ. ܐܚܟܝ ܠܐ ܝܠܗ ܗܘܝܬܢ chance ܬܡܐ، ܝܥܢܝ ܐܢܐ ܚܕ ܚܕ ܓܗܐ ܦܫܡܢ، ܙܡܪ̈ܝܬܐ ܦܪ̈ܝܐ ܘܙܡܪ̈ܝܬܐ ܐܝܢܐ ܠܐ ܝܘܚ ܦܠܝܚܐ. ܬܟܠܬ، ܬܟܠܬ، ܐܠܗܐ ܫܡܥ ܗܘܐ ܠܗ ܚܒܪ ܚܕ ܕܪܚ ܗܘܐ. ܕܪܚ ܗܘܐ ܣܪܘܬܢ. ܐܝ ܒܠܐ. ܓܠܐ ܡܕܚ، ܙܐ ܡܕܚ ܗܡܙܘܡܐ ܡܚܠܝܬܐ. ܡܕܚ ܠܒܝ ܒܩܝܕܐ ܠܕܐܢ ܐܝܬܢ ܝܠ̈ܐ ܓܘܢܩ̈ܐ ܪܒܐ ܨܦܝܝ ܝܢܐ، ܓܪܓ ܐܢܝ ܗܘ ܡܣܡܚ ܒܠܐ ܥܠܝܗܝ، ܐܝܬܢ ܡܢ ܚܕܟܡܐ ܝܢܐ. ܠܐ ܝܢܐ ܪܒܐ، ܐܢܐ ܡܢܟ. ܪܒܐ ܐܝܬܢ ܙܡܪ̈ܐ ܪܒܐ، ܗܐ. ܐܝܢܐ ܐܢܝ ܕܝܢܐ ܨܦܝܝ ܚܕܟܡܐ ܝܢܐ ܪܒܐ. ܐܢܝ ܓܪܓ ܥܝܢܢ ܗܘܝ ܥܠܝܗܝ، ܓܪܓ ܗܫܝܪ ܗܘܚ. ܐܢܝ ܓܪܓ ܒܥܝܐ ܠܗܘܢ ܬܓܒܪܬܐ. ܒܥܝܐ ܠܗܘܢ ܬܓܒܪܬܐ. ܠܐ ܒܥܝܐ، ܠܐ ܒܥܝܐ. ܠܐ ܕܩܪܐ، ܠܐ ܕܩܪܐ. ܚܝܝܬܘܢ ܡܝܩܪܐ ܕܘܝܕ. ܠܐ ܝܘܢ ܒܥܝܐ ܪܒܐ ܡܪܝܚܢ ܐܗܐ ܚܘܪܙܐ، ܐܝܢܐ ܡܢܕܪܫ ܒܥܝܢ ܛܠܒܢ ܡܢܘܟܘܢ ܚܕܐ ܐܘܢܝܬܐ، ܚܕܐ ܡܢ ܙܡܪ̈ܝܬܐ ܫܦܝܪ̈ܐ، ܐܡܢܝ ܒܬ ܦܪܫܝܬܘܢ ܠܗ، ܐܚܪܢܐ ܡܚܠܚ ܠܗ ܚܕܟܡܐ ܐܗܐ ܚܘܪܙܢ، ܘܡܚܠܚ ܠܗ ܙܡܪܬܘܟܘܢ. ܬܟܠܬ ܝܕܥܢ ܗܘܐ ܡܘܕܝ ܒܥܝܬܘܢ، ܡܘܕܝ ܙܡܪܬܐ، ܐܝܢܐ، ܝܥܢܝ ܡܢ ܓܢܝ ܐܢܐ ܓܒܢ، ܠܐ ܝܕܥܢ ܓܒܢ. ܠܐ ܝܕܥܢ ܓܒܢ. ܐܚܟܝ، ܡܘܗܒܬ ܝܬܘܢ ܙܡܪܬܐ ܫܠܝܬܐ، ܒܚܫܒܢ ܡܢܕܪܫ ܛܠܒܢ ܡܢܘܟܘܢ ܙܡܪܬܐ ܫܠܝܬܐ. ܐܘܪܢܚ ܙܡܪܬܐ ܕܝܘܢܝ ܚܘܪܬܐ، ܣܒܒ ܐܢܐ ܛܠܝܒܘܗ ܡܢܝ، ܐܡܝܪܐ ܝܢܐ ܓܘ ܕܐܝܐ interview ܕܝܘܟ ܐܢ ܡܨܬ ܙܡܪܬ ܗܘܐ ܠܗ ܩܐ ܕܝܢ. ܝܥܢܝ ܡܩܕܡ ܥܕܢܐ ܗܘܝܢܐ ܐܡܝܪܝ، ܗܘܝܢܐ ܐܡܝܪܝ. ܐܝܓܗ ܐܢ ܒܥܝܬܘܢ ܙܡܪܢܗ، ܠܐ ܡܛܝܐ. ܝܥܢܝ ܗܠܒܬ ܒܣܦܪܐ ܝܢܐ ܐܕܝܐ، أكيد 100 ܓܘ 100 ܒܣܦܪܐ ܝܢܐ. Okay. ܒܘܬ ܚܛܪ ܓܡܥܬ ܕܝܢ ܚܙܡܐ ܒܥܒܕܚ. ܓܘ ܕܐܗܐ ܕܘܢܝܐ ܥܘܪܢܬܐ، ܒܝܠܝ ܒܪܬܐ ܐܢܐ ܓܒܣܪܬܐ، ܓܘ ܕܐܗܐ ܕܘܢܝܐ ܥܘܪܢܬܐ، ܒܝܠܝ ܒܪܬܐ ܐܢܐ ܓܒܣܪܬܐ. ܚܘܡܝܢ ܓܘ ܠܒܝ ܗܝܡܢܬܐ، ܩܕ ܠܐ ܦܪܚܐ ܝܘܢ ܚܘܪܬܐ. ܚܘܡܝܢ ܓܘ ܠܒܝ ܗܝܡܢܬܐ، ܩܕ ܠܐ ܦܪܚܐ ܝܘܢ ܚܘܪܬܐ. ܒܥܝܢܟ، ܐܝ ܒܥܝܢܟ، ܣܗܡܐ ܡܢ ܠܒܝ ܒܝܗܒܢܟ. ܒܥܝܢܟ، ܐܝ ܒܥܝܢܟ، ܘܪܕܐ ܓܘ ܠܒܝ ܒܙܩܪܢܟ. ܝܐ ܚܣܪܬ ܚܘܒܟ ܝܘܢܝ ܗܘܐ ܠܝ، ܡܝܘܡܐ ܕܩܬܟ ܐܢܐ ܚܙܐ ܠܝ. ܝܐ ܚܣܪܬ ܚܘܒܟ ܝܘܢܝ ܗܘܐ ܠܝ، ܡܝܘܡܐ ܕܩܬܟ ܐܢܐ ܚܙܐ ܠܝ. ܝܐ ܡܪܝ ܐܠܗܐ ܡܡܛܝ ܠܝ، ܐܪܚܐ ܓܘ ܠܒܗ ܡܫܪܝ ܠܝ. ܝܐ ܡܪܝ ܐܠܗܐ ܡܡܛܝ ܠܝ، ܐܪܚܐ ܓܘ ܠܒܗ ܡܫܪܝ ܠܝ. ܒܥܝܢܟ، ܐܝ ܒܥܝܢܟ، ܣܗܡܐ ܡܢ ܠܒܝ ܒܝܗܒܢܟ. ܒܥܝܢܟ، ܐܝ ܒܥܝܢܟ، ܘܪܕܐ ܓܘ ܠܒܝ ܒܙܩܪܢܟ. ܒܣܝܡܐ ܪܒܐ. ܒܣܝܡܐ. ܚܝܬ ܡܝܩܪܐ ܕܘܝܕ. ܒܣܝܡܐ. ܒܚܝܠܐ ܕܐܠܗܐ ܡܘܚܒܐ ܠܘܟܘܢ ܙܡܪܬܐ. ܐܢܐ ܡܚܒܢ ܙܡܪܬܐ ܕܘܣ ܐܡܪܢ ܠܟ ܐܢܐ ܪܒܐ ܡܚܒܢܐ، ܪܒܐ. ܐܘܦ ܐܢܐ ܟܬܝܒܢ ܗܘܙ ܕܝܢܐ ܚܒܪ̈ܢ ܕܝܢܐ. ܒܣܝܡܐ ܪܒܐ. ܡܝܩܪܐ ܕܘܝܕ، ܗܡܘܢܐ ܝܘܢ ܐܕܝܐ ܩܕ ܗܘܡܙܡ ܠܢ ܐܦܢ ܐܢ ܡܨܝܬܘܢ ܗܘܐ، ܕܥܪܝܬܘܢ ܗܘܐ ܥܠ ܕܐܢ ܫܢ̈ܐ ܕܥܒܪ ܘܡܘܕܝ ܒܬ ܥܒܕܝܬܘܢ ܗܘܐ ܘܦܘܩܕ ܠܘܟܘܢ ܩܕ ܐܢ ܡܨܢ ܗܘܐ ܒܘܫ ܪܒܐ ܒܟܬܒܢ ܗܘܐ ܙܡܪ̈ܝܬܐ، ܒܘܫ ܪܒܐ ܒܬ ܥܒܕܢ ܗܘܐ. ܐܕܝܐ ܐܝܬܠܘܟܘܢ ܥܕܢܐ، ܒܬ ܗܘܝ ܠܘܟܘܢ ܒܘܫ ܪܒܐ ܥܕܢܐ ܩܕ ܡܨܠܝܬܘܢ ܒܘܫ ܪܒܐ ܙܡܪ̈ܝܬܐ ܘܦܠܚܝܬܘܢ ܥܠ ܙܡܪ̈ܝܬܐ، ܡܣܒܒ ܗܠܐ ܝܬܘܢ ܚܝܠܘܟܘܢ، ܚܘܠܡܢܘܟܘܢ، ܘܡܨܝܬܘܢ ܦܠܚܝܬܘܢ ܘܡܨܝܬܘܢ ܙܡܪܝܬܘܢ ܘܟܬܒܝܬܘܢ ܘܡܨܠܝܬܘܢ ܙܡܪ̈ܝܬܐ ܥܠ ܐܝܩܪܐ ܕܐܘܡܬܐ. ܗܠܒܬ، ܗܠܒܬ، ܝܥܢܝ ܙܡܪ̈ܝܬܐ ܚܕ، ܗܡ ܡܢ ܙܡܪ̈ܝܬܐ ܚܕܬܐ ܐܝܬܠܢ، ܙܡܪ̈ܝܬܐ ܐܚܟܝ ܠܐ ܝܠܗ ܗܘܝܐ ܥܕܢܐ ܩܕ، ܐܢܐ ܐܝܬ ܗܘܐ ܠܝ ܚܕ single ܦܠܚܢ ܗܘܐ ܥܠܗ، ܦܠܚܢ ܗܘܐ ܡܢ ܚܕ ܡܝܘܩܪܐ، ܠܐ ܝܘܢ ܒܝܕܥܝܐ ܐܢ ܝܠܗ ܪܙܝ ܗܡܙܡܚ ܗܘܐ ܫܡܐ ܝܢ ܠܐ، ܐܝܢܐ anyway، ܠܐ ܡܨܝ ܠܗ ܡܢ ܕܐܝܐ، ܡܢ ܕܐ ܡܪܥܐ ܘܡܐ ܡܪܥܐ ܘܚܫ ܠܗ ܡܢ ܕܐ، ܠܐ ܝܘܚ ܡܨܝܐ ܚܫܬܐ. ܐܝܢܐ ܚܕ single ܦܠܚܢ ܗܘܐ ܥܠܗ، ܐܝ ܐܡܪܝ ܠܗ mild folk، ܝܥܢܝ folklore، ܐܝܢܐ ܠܐ ܝܩܘܪܐ، ܝܥܢܝ ܡܚܕܢܐ ܚܓܝ ܬܝܚ ܒܕ، ܝܠܗ folk ܝܠܗ، ܐܝܢܐ ܩܫܡܝܬܐ. ܩܫܡܝܬܐ. ܚܕܟܐ ܕܘܢܕܢ ܡܢܗ، ܚܕܟܐ ܡܚܝܠܢ ܡܢܗ ܩܕ ܙܡܪܢ ܗܘܐ ܠܗ، ܘܐܚܪܢܐ ܫܘܠܢ ܟܠܝ ܠܗ، ܢܚܘ ܪܒܐ ܙܡܪܬܐ ܣܘܕܢܬܐ ܒܣܡܬܐ ܝܠܗ. ܝܥܢܝ، ܚܒܪ̈ܢܗ ܝܢܐ ܡܢ ܕܐܢܝ ܥܬܝܩ̈ܐ، ܚܒܪ̈ܢܐ ܥܬܝܩ̈ܐ ܝܢܐ، ܡܘܬܒܚ ܓܘ ܚܕ ܐܣܟܝܡܐ ܕܗܘܣ. ܗܘܣ ܝܠܗ folky، folk، ܐܚܟܝ ܚܕܟܐ ܥܒܝܕܘܢ ܓܘܗ modern، ܝܥܢܝ ܚܕܟܐ ܬܘܓܒܪܢ ܛܘܪܣܢ. ܗܝܓܗ، ܒܬ ܫܡܥܬ؟ ܡܫܡܥܚ ܠܗ. ܦܩܕܘܢ، ܦܩܕܘܢ. ܐܘܚ ܓܘ ܫܗܪܐ ܕܠܐ ܡܚܘܡܪ ܠܟܝ، ܐܡܢ ܐܡܢ ܗܘܝܐ ܐܡܢ. ܓܘ ܫܗܪܐ ܕܠܐ ܡܚܘܡܪ ܠܟܝ، ܓܢܝ ܓܢܘ ܓܢ ܩܘܪܒܢ. ܒܢ ܓܘܠܐ ܕܟܘܕ ܝܘܡ ܐܠܗ، ܐܘܝ ܐܡܢ ܐܡܢ ܗܘܝܐ ܐܡܢ. ܫܩܠ ܠܗ ܛܪܚܐ ܘܢܘܒܠ ܠܗ، ܓܢܝ ܓܢܘ ܓܢ ܩܘܪܒܢ. ܣܩܠܝ ܠܙܘܡܐ ܥܬܝܩܐ، ܐܡܢ ܐܡܢ ܗܘܝܐ ܐܡܢ. ܣܩܠܝ ܠܙܘܡܐ ܥܬܝܩܐ، ܓܢܝ ܓܢܘ ܓܢ ܩܘܪܒܢ. ܩܘܦܪܢܐ ܡܬܠܓܐ ܕܒܝܩܐ، ܐܘܝ ܐܡܢ ܐܡܢ ܗܘܝܐ ܐܡܢ. ܫܘܦܝ ܕܒܪܝ ܣܦܝܩܐ، ܓܢܝ ܓܢܘ ܓܢ ܩܘܪܒܢ. ܓܢܝ ܓܢܘ ܓܢ ܩܘܪܒܢ. ܒܚܫܒܢ ܚܒܪ̈ܢܐ ܪܒܐ ܡܢܝܗܝ ܠܐ ܝܕܥ ܠܟܝ ܡܘܕܝ ܝܢܐ ܒܐܡܪܐ. ܗܐ. ܐܢܝ ܚܒܪ̈ܢܐ ܕܠܥܙܐ ܬܝܪܝܐ ܝܠܗ. ܪܒܐ، ܪܒܐ ܐܝܬܠܗܘܢ ܡܥܢܝܐ ܕܓܢܝܗܝ. ܓܘ ܫܗܪܐ، ܐܡܪܐ ܓܘ ܫܗܪܐ ܕܠܐ ܡܚܘܡܪ ܠܗ، ܫܗܪܐ ܝܕܥܬ ܡܘܕܝ ܝܠܗ. ܗܐ، ܫܗܪܐ، ܓܘ ܫܗܪܐ. ܫܗܪܐ ܠܐ ܡܚܘܡܪ ܠܗ، ܠܐ ܝܗܘܐ ܠܒܝܫܬܐ ܓܘܠܐ ܕܚܘܡܠܐ، ܓܘܠܐ ܕfolk ܕܝܢ. ܠܐ ܝܗܘܐ ܠܒܝܫܬܐ. ܐܬܐ ܠܗ ܒܓܘܠܐ ܕܓܢܗ، ܒܓܘܠܐ ܕܫܘܠܐ، ܒܓܘܠܐ، ܝܥܢܝ regular، ܚܕ ܡܢܕܝ. ܐܬܐ ܠܗ ܥܒܪܗ ܬܡܐ، ܘܡܢ ܫܘܦܪܗ ܫܩܠ ܠܗ ܛܪܚܐ ܝܠܗ، ܐܝܓܗ ܕܓܒܝ ܚܕ ܕܝܠܗ ܪܩܕܬܐ ܨܦܝܝ، ܝܢ ܕܝܠܗ ܫܦܝܪܬܐ ܪܒܐ، ܫܩܠܐ ܛܪܚܐ، ܛܪܚܐ ܡܘܕܝ ܝܠܗ؟ ܚܕ ܘܪܕܐ ܝܬܝ ܡܬܝ ܠܗ ܓܘ ܪܫܐ ܕܗܝ ܒܪܬܐ. ܐܝܢܝ ܝܠܗ، ܝܥܢܝ، ܐܝܐ، ܐܝܓܗ ܐܝܐ ܒܓܘܠܗ، ܒܗܠܗ، ܒܐܝܟ ܕܝܠܗ ܐܬܝܬܐ ܡܢ ܒܝܬܗ، ܠܐ ܚܘܡܠܬܐ ܠܐ ܗܝܟ ܡܢܕܝ، ܘܫܩܠ ܠܗ ܛܪܚܐ. ܗܡ ܟܡܐ ܫܦܝܪܬܐ ܝܗܘܐ، ܝܥܢܝ ܡܥܢܝܐ ܡܚܝܢ ܐܢܝ. ܒܝܕܥܝܐ ܕܐܟܝ، ܝܥܢܝ ܐܝܬܠܗ ܡܥܢܝܐ ܕܓܢܗ، ܪܒܐ، ܐܢܝ ܚܒܪ̈ܢܐ ܝܢܐ folk ܥܬܝܩ̈ܐ، ܐܢܝ ܪܒܐ ܥܬܝܩ̈ܐ ܝܢܐ. ܐܝܐ ܙܡܪܬܐ ܗܕܟܐ ܝܗܘܐ. ܐܚܟܝ ܒܚܝܠܐ ܕܐܠܗܐ ܥܒܕܚ ܠܗ، ܦܪܩܚ ܡܢܗ، ܐܘܦ ܐܝܐ ܡܬܚ ܠܗ. ܚܝܬܘܢ. ܡܝܩܪܐ ܕܘܝܕ، ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܐܢܢܩܝܘܬܐ ܕܚܡܝܬܐ ܕܠܥܙܐ، ܐܕܝܐ ܙܡܪܘܟܘܢ ܒܠܥܙܐ، ܘܚܕ ܡܢ ܠܙ̈ܐ ܩܕ ܐܝܬܠܢ ܐܚܢܢ. ܐܢܢܩܝܘܬܐ ܕܚܡܝܬܐ ܕܐܢܝ ܠܙ̈ܐ ܩܕ ܐܝܬܠܢ. ܐܢܢܩܝܘܬܐ ܕܚܡܝܬܐ ܕfolklore. ܘܐܚܬܘܢ ܙܡܪ̈ܐ، ܐܚܬܘܢ ܐܘܡܢ̈ܐ، ܒܠܟܐ ܕܠܙܡ ܟܠ ܚܕ ܡܢܘܟܘܢ ܦܪܫܝܬܘܢ ܚܕܟܡܐ ܠܙ̈ܐ، ܚܕܟܡܐ ܐܢܝ ܡܢ folklore ܕܝܢ، ܪ̈ܘܐ ܘܙܡܪ̈ܝܬܐ ܐܚܪ̈ܢܐ ܘܙܡܪܝܬܘܢ ܠܗܘܢ ܘܚܝܝ ܐܢܝ ܙܡܪ̈ܝܬܐ. ܡܢܕܪܫ ܬܢܝܬܐ ܥܒܕܝܬܘܢ ܥܠܝܗܝ، ܩܕ ܐܘܦ ܐܢܝ ܦܝܫܝ ܓܘ ܬܫܥܝܬܐ ܕܝܢ. ܗܩܕܘ. ܓܪܓ ܐܚܪ ܠܐ ܡܨܚ ܪܦܚ ܐܝܕܐ ܡܢ ܚܕ ܡܢܕܝ، ܝܥܢܝ ܫܒܩܚ ܚܕ ܡܢܕܝ. ܠܐ، ܓܪܓ ܚܡܚ ܠܗܘܢ. ܐܝܓܗ ܕܝܘܚ ܒܐܡܪܐ ܚܡܝܬܐ، ܚܒܪܐ ܕܚܡܝܬܐ ܡܘܕܝ ܝܠܗ؟ ܚܡܝܬܐ ܝܠܗ ܚܡܝܬܐ ܕܗܘ ܡܢܕܝ ܕܐܝܬܠܟ، ܝܥܢܝ ܩܕ ܐܬܝܐ ܥܕܢܐ ܡܚܙܝܬ ܐܘܐ، ܡܫܡܥܬ ܠܕܐܘܐ، ܒܗܡܙܡܬ ܡܢ ܕܐܘܐ، ܓܪܓ ܚܡܚ ܠܗܘܢ. ܠܥܙܐ ܫܦܝܪܐ ܝܠܗ، ܠܥܙܐ ܕܝܘܚ ܒܙܡܪܐ ܥܬܝܩܐ، ܠܥܙܐ، ܝܥܢܝ ܠܐ ܝܠܗ ܩܨܬ، ܠܐ ܝܠܗ ܫܘܛܢܝܘܬܐ، ܐܝܐ ܠܐ ܝܠܗ ܫܘܛܢܝܘܬܐ، ܝܥܢܝ ܒܥܝܬ ܠܐ ܒܥܝܬ، ܐܝܓܗ ܕܝܘܬ ܗܡܙܘܡܐ ܐܢܬ ܠܐ ܝܘܬ ܗܡܙܘܡܐ ܠܥܙܐ ܕܝܟ، ܠܐ ܝܠܗ ܡܚܕܘ ܠܥܙܐ ܕܝܢܐ مثلا ܓܘ ܒܝܬܘܬܐ ܗܡܙܘܡܐ، ܝܢ ܓܘ ܒܝܬܘܬܐ ܕܐܢܝ. ܐܝܢܐ، ܝܥܢܝ، ܕܘܢܝܐ ܗܕܟܐ ܓܪܓ ܐܙܠܐ، ܝܥܢܝ ܠܥܙܐ، ܐܘܐ ܠܥܙܐ ܕܝܘܚ ܒܙܡܪܐ، ܙܡܪܐ، ܠܥܙܐ ܕܝܪܝܐ، ܚܪܬܐ ܐܝܬܠܢ ܠܥܙܐ ܕܐܘܪܡܓܢܝܐ، ܠܐ، ܐܢܝ ܓܪܓ ܦܝܫܝ. ܓܪܓ ܦܝܫܝ. ܐܢܐ ܙܡܝܪܢ ܗܠ ܕܝ ܥܕܢܐ ܗܝܟ ܚܕ ܠܐ ܝܕܥ ܐܢܐ ܡܘܕܝ ܡܠܬ ܝܘܢ. ܘܠܐ ܝܠܗ ܠܙܡ ܐܡܪܢ ܠܗܘܢ ܡܘܕܝ ܡܠܬ ܝܘܢ. ܐܡܢܐ ܓܪܓ ܙܡܪ ܟܠ ܚܕ ܠܥܙܐ ܡܨܝܬܗ ܓܪܓ ܡܚܙܐ ܠܗ ܡܘܕܝ ܝܠܗ. ܐܢܐ ܙܡܝܪܐ ܝܠܗ، ܚܪܬܐ ܐܝܓܗ ܕܙܡܪܝ folk ܙܡܪܝ، ܐܝܐ ܒܐ ܐܡܪܘ ܐܢܬ ܝܪܝܐ، ܠܝܬ ܠܘܟ ܫܘܠܐ ܒܝܝ ܡܘܕܝ ܝܠܗ. ܐܢܐ ܙܡܪܢ، ܐܢܐ ܙܡܪܢ ܟܠ ܡܢܕܝܢ̈ܐ. ܙܡܪܝ folk ܗܘ tape ܕܬܠܬܐ ܥܒܕ ܠܝ، album ܬܠܬܐ. ܙܡܪ̈ܝܬܝ ܟܠܗ ܣܗܡܐ ܙܘܕܐ ܝܗܘܐ ܠܥܙܐ، ܝܥܢܝ، ܕܝܪܝܢܐ ܐܡܪܚ ܠܗ. ܐܝܐ ܙܡܪܬܐ ܙܝܢܘ ܙܝܢܘ، ܐܝܐ ܐܚܪܢܐ ܗܘܐ ܠܗ ܚܕ ܡܢ ܕܐܢܝ number one ܙܡܪ̈ܝܬܐ. ܘܠܐ ܝܘܢ ܚܫܝܒܐ ܗܕܟܐ ܒܬ ܗܘܝܐ ܗܘܐ. ܙܐ، ܘܐܝܐ ܙܡܪܬܐ، ܐܢܐ style ܕܝܗ ܡܘܬܒܠܝ ܥܒܝܕܐ ܠܝ ܗܕܟܐ، ܐܝܢ، ܐܘܐ ܗܘܙ ܝܠܗ ܕܐܫܘܪ ܒܒܐ. ܗܘܙ ܝܠܗ ܕܐܫܘܪ ܒܒܐ. ܐܫܘܪ ܒܒܐ ܩܡ ܡܫܡܥ ܠܗ ܩܐ ܕܝܝ، ܒܕܗܝ ܐܘܪܚܐ ܕܩܡ ܡܫܡܥ ܠܗ ܩܐ ܕܝܝ، ܐܢܐ ܫܡܥ ܠܝ، ܐܡܝܪܝ ܐܫܘܪ ܐܘܐ ܒܫܚܠܦܢ ܠܗ ܒܬ ܥܒܕܢ ܠܗ folk. ܕܐܟܝ؟ ܐܡܝܪܝ ܐܬܐ ܐܕܝܐ ܒܚܙܝܬ ܡܘ ܒܥܒܕܢ. ܥܒܕ ܠܝ ܠܐܘܪܚܐ ܕfolk. ܙܐ ܙܡܪܬܐ ܐܝܟܐ ܚܫ ܠܗ. ܠܝܬ ܚܕ ܠܐ ܝܠܗ ܡܘܚܒܘܗ. ܝܠ ܙܥܘܪ̈ܐ، ܝܠ ܙܥܘܪ̈ܐ. ܝܐ ܙܚ ܗܘܐ ܥܘܡܪܐ، ܥܒܪܐ ܝܢܐ ܐܢܫ̈ܐ ܒܢܘܢ̈ܐ ܡܢܗ. ܐܝ ܒܒܐ، ܒܒܐ، ܒܪܘܢܝ، ܒܪܘܢܝ، ܚܙܝ، ܗܘܐ ܠܝ ܐܘܬܝ ܙܡܪܐ ܙܝܢܘ ܙܝܢܘ. ܝܠ ܙܥܘܪ̈ܐ. ܐܡܪܐ ܐܘܐ ܓܘ ܐܛܢܒܠ ܠܐ ܫܒܩ ܒܫܚܠܦܚ ܠܗ ܙܡܪܬܢ، ܐܚܟܝ ܒܥܝ ܫܡܥ ܙܝܢܘ. ܐܢܐ ܕܘܙ ܠܐ ܝܘܢ ܝܕܝܥܐ ܩܕ ܐܝܐ ܙܡܪܬܐ ܗܕܟܐ ܗܘܝܐ ܗܘܐ ܚܝܠܢܬܐ، ܝܠ ܙܥܘܪ̈ܐ ܡܚܒܝ ܠܗ ܙܐ. ܐܢܐ ܙܡܝܪܗ ܩܐ ܐܢܫ̈ܐ ܓܘܪ̈ܐ ܙܐ. ܠܐ ܚܕ ܡܝܩܪܐ ܕܘܝܕ، ܓܘ ܪܘܣܝܐ ܐܝܐ ܙܡܪܬܐ ܟܠܗ ܒܬ ܡܚܒܝ ܠܗ. ܝܐ، ܐܝܐ ܣܘܓܝܐ، ܗܘ chorus ܕܝܬ ܒܫܡܥܝܘܗ ܓܘ ܕܐܢܝ ܙܡܪ̈ܝܬܐ ܕܐܘܐ album، ܐܝܐ ܘܙܡܪܬܐ ܕܗܘܝܢܪ ܘܕܘܕܡܡܐ، ܐܢ ܫܡܥܝܬܘܢ ܐܘܐ album ܫܡܥܝܬܘܢ؟ ܐܝ chorus ܕܝܠܗ ܡܢܝ ܐܝܢ ܒܪܬܝ ܝܠܗ. ܝܐ، ܒܪܬܝ، ܝܥܢܝ، ܪܒܐ ܚܝܠܢܬܐ ܝܠܗ ܓܘ music، ܩܪܝܬܐ ܝܠܗ flute. ܕܐܟܝ، ܘܪܒܐ ܚܝܠܢܬܐ ܝܠܗ ܓܘ ܙܡܪܗ. ܒܥܝܢ ܗܘܐ ܡܙܡܪܢ ܗܘܐ ܠܗ ܡܢܝ، ܐܚܟܝ ܐܢܝ ܚܒܪ̈ܢܐ ܚܕܟܐ ܓܘ ܦܘܡܗ ܝܩܘܪܐ ܗܘܐ. ܐܡܪܐ ܠܐ ܝܘܢ ܡܨܝܐ ܐܡܪܢ ܠܗ ܚܒܪ̈ܢܐ، ܝܥܢܝ، new generation ܝܢܐ، ܠܐ ܝܢܐ ܚܝܠܢ̈ܐ ܒܕܐܢܝ ܚܒܪ̈ܢܐ ܕܝܗ. ܐܝܢܐ ܩܐ English ܝܠܗ، ܝܥܢܝ، ܐܝܬܠܗ ܥܒܝܕܬܐ ܝܠܗ CD، ܙܡܪܬܐ ܝܠܗ ܙܡܪ̈ܝܬܐ ܕܙܡܪ̈ܝܬܐ، ܝܥܢܝ، music ܡܚ karaoke ܝܢܐ، ܝܥܢܝ، ܙܡܪ̈ܝܬܐ، ܐܝܢܐ ܐܝܢ ܙܡܪܬܐ ܝܠܗ ܫܘܠܐ، ܚܕ ܫܘܠܐ ܥܒܝܕܬܐ ܝܠܗ unbelievable، ܝܥܢܝ، ܪܒܐ ܚܝܠܢܬܐ ܝܠܗ، ܪܒܐ ܚܝܠܢܬܐ ܝܠܗ ܓܘ music. ܐܝܢ ܙܡܪܬܐ ܝܠܗ ܡܢܝ chorus ܓܘ ܕܐܘܐ album. ܡܝܩܪܐ ܕܘܝܕ، ܡܢ ܢܘܓܐ، ܐܝܬܠܘܟܘܢ ܡܢ ܢܘܓܐ ܩܕ ܗܘܝ ܐܘܦ ܐܢܝ ܗܘ ܚܘܒܐ ܕmusic ܗܘܝ ܠܗܘܢ، ܗܘܝ ܠܗܘܢ ܗܘ ܚܘܒܐ ܕܙܡܪܐ؟ ܝܥܢܝ ܓܘ ܕܡܘܟܘܢ ܠܐ ܠܙܡ ܗܘܝ ܠܗܘܢ. ܚܕ ܡܢܕܝ ܥܓܒܢܐ ܝܠܗ، ܒܫܡܥܬ ܠܗܘܢ ܗܪ ܐܢܝ ܒܢܬ̈ܐ ܕܐܝܐ ܒܪܬܝ ܕܝܠܗ ܙܡܪܬܐ ܡܢܝ ܪܝܬܐ، ܫܡܥܬ ܠܗܘܢ، ܒܪܬܐ 5، 6 ܫܢ̈ܐ ܝܠܗ، ܝܥܢܝ ܒܥܓܒܬ ܕܐܟܝ ܝܠܗ ܓܘ tempo، ܓܘ tune، ܟܡܐ ܕܒܥܝܬ ܡܓܠܛܬ ܠܗ، ܐܙܠܬ ܫܚܠܦ ܠܗ scale ܕܝܗ ܚܕ ܒܬ ܐܬܝܐ ܒܬܪܟ. ܝܥܢܝ ܚܝܠܢ̈ܐ ܝܢܐ ܪܒܐ. ܚܪܬܐ ܐܝܬܠܝ ܢܘܓܝ، 16 ܫܢ̈ܐ ܩܡ ܙܒܢܢ gift ܓܝܬܪ، ܟܐ ܡܚܝ ܓܝܬܪ، ܒܝܠܦܐ ܝܠܗ ܒܩܪܝܐ ܝܠܗ ܓܝܬܪ، ܡܚܝܐ ܝܠܗ ܓܝܬܪ. ܟܠ ܚܝܠܢ̈ܐ ܝܢܐ ܓܘ ܕܐܢܝ ܡܢܕܝܢ̈ܐ، ܝܥܢܝ ܓܘ ܒܝܬܘܬܢ ܡܢ ܬܡ ܐܠܗܐ ܐܝܬ ܠܗܘܢ ܢܬܐ ܚܝܠܢܬܐ ܪܒܐ ܩܐ music. ܢܘܓܝ ܐܕܝܐ ܥܙܝܙܐ ܒܩܪܝܐ ܓܝܬܪ، ܚܕ ܝܘܡܐ ܝܬܝܒܚ ܠܐܟܐ، ܓܪܝܫ ܗܘܐ ܠܗ ܫܟܠܢ ܡܘܬܒܐ ܝܢܐ ܓܘ Facebook، ܝܬܝܒܢ ܡܚܙܘܝܐ ܘܐܢܐ ܓܝܬܪ ܡܢܕܝܢ̈ܐ. ܪܒܐ ܙܕܢܐ ܝܠܗ ܫܟܠܐ، ܪܒܐ ܡܘܚܒܘܢ. ܚܝܝ، ܠܐܙܡ ܒܠܐ ܡܣܡܝܬܘܢ ܥܠܗ ܘܐܙܠܝܬܘܢ ܒܬܪ ܕܐܗܐ ܫܘܠܐ ܘܡܠܦܝܬܘܢ ܠܗܘܢ، ܡܣܒܒ ܐܢ ܐܝܬ ܠܗܘܢ ܐܗܐ ܚܠܡܬ، ܐܢ ܐܝܬ ܠܗܘܢ ܐܗܐ talent ܩܕ ܝܠܗ ܓܘ ܕܡܘܟܘܢ، ܐܝܬ ܠܗܘܢ ܗܝ ܫܡܥܬܐ ܕmusic، ܠܐ ܡܪܘܚܝܬܘܢ ܠܗ ܘܡܠܦܝܬܘܢ ܠܗܘܢ ܘܐܙܠܝ ܒܕܐܗܐ. ܗܠܒܬ، ܐܚܢܢ ܐܕܝܢ ܒܠܟܐ ܠܐ ܝܢܐ ܥܒܝܕܐ ܡܢܢ ܐܝܢ، ܐܚܢܢ ܓܪܓ ܥܒܕܚ ܠܗ. ܐܕܝܐ ܐܝܐ ܡܐܟ ܕܐܡܝܪܝ ܩܐ ܕܝܟܝ، ܐܝܐ ܢܘܓܬܝ ܒܪܬܐ ܕܒܪܬܝ، ܐܝܐ ܒܥܝܐ ܚܕܟܐ ܐܚܪܢܐ ܒܥܝܐ ܡܬܐ ܠܗ ܠpiano، ܝܥܢܝ ܐܙܠܐ ܩܪܝܐ piano. ܘܐܘ ܒܪܘܢܝ، ܢܘܓܝ ܕܝܢ ܡܪܐ ܒܘܬ ܓܝܬܪ، ܐܘܐ ܐܝܬ ܠܗ ܪܒܝ، ܐܙܠ ܩܪܐ، ܝܥܢܝ ܬܪܝ ܓܗ̈ܐ ܓܘ ܫܒܬܐ ܝܐ، ܐܢܐ ܒܩܪܝܐ ܝܠܗ. ܘܐܘܢ high school ܝܠܗ. ܝܥܢܝ ܠܐ، music ܠܐܟܐ ܚܕ ܡܢܕܝ ܐܚܪܢܐ، music ܠܐܟܐ ܓܪܓ ܐܙܠܬ ܩܪܬ ܠܗ ܣܒܒ ܐܝܬܢ ܬܡܐ ܠܝܬ ܗܘܐ ܠܗ ܡܩܪܝܢܐ. ܠܝܬ ܗܘܐ ܠܗ. ܝܥܢܝ، ܗܝܓܗ ܒܚܝܠܐ ܕܓܢܢ ܐܚܢܢ، ܗܘܚ ܒܣܝܡܐ ܪܒܐ ܩܐ ܓܢܢ ܕܚܒܝܕ ܫܘܠܐ. ܡܝܩܪܐ ܕܘܝܕ، ܗܘܝܬܘܢ ܪܒܐ ܒܣܝܡܐ، ܡܓܕ ܐܢܐ ܟܠܝ ܒܘܣܡܐ ܡܢ ܕܐܗܐ ܕܦܟܬܐ ܥܡܘܟܘܢ ܘܗܡܘܢܐ ܝܘܢ ܟܠ ܦܪ̈ܓܢܢ ܡܘܚܒ̈ܐ ܩܕ ܐܕܝܐ ܒܚܙܝܐ ܝܢܐ ܘܒܫܡܥܐ ܝܢܐ ܘܒܐܢܝ ܒܬ ܩܒܠܝ ܒܘܣܡܐ ܡܢ ܕܐܗܐ ܚܘܪܙܐ ܕܩܕ ܡܨܠܘܝܐ ܝܘܚ ܥܠ ܐܝܩܪܐ. ܠܐ ܝܘܢ ܒܥܝܐ ܡܪܝܚܢܐ ܪܒܐ ܕܐܟܝ ܕܟܬܢܝ ܟܪܝܬܐ ܘܚܠܝܬܐ، ܚܨܐ ܙܘܕܐ ܝܘܚ ܓܘ ܚܘܪܙܐ، ܘܐܢ ܐܕܝܐ ܗܪ ܐܙܠܚ ܒܬܪܗ ܪܒܐ ܡܢܕܝ ܒܬ ܗܡܙܡܚ، ܐܝܢܐ ܫܒܩܚ ܠܗ ܩܐ ܕܐܗܐ ܓܗܐ ܐܚܪܬܐ، ܗܡܘܢܐ ܝܘܢ ܡܢ ܗܘܝ ܠܢ ܚܘܪܙܐ ܫܦܝܪܐ، ܐܕܝܐ ܩܕ ܠܐ ܡܪܝܚܚ ܠܗ ܦܪ̈ܓܢܢ، ܐܓܪܬܐ ܐܚܪܝܬܐ ܓܘ ܕܐܗܐ ܚܘܪܙܐ، ܡܘܕܝ ܓܘ ܠܒܘܟܘܢ ܐܡܪܝܬܘܢ ܩܐ ܟܠ ܦܪ̈ܓܢܢ ܡܘܚܒ̈ܐ، ܩܐ ܐܘܡܬܐ ܐܬܘܪܝܬܐ؟ ܦܩܕܘܢ. ܝܥܢܝ ܗܘܝ ܒܣܝܡܐ ܪܒܐ، ܪܒܐ، ܪܒܐ ܕܝܢܐ ܝܬܝܒܐ ܦܪܘܓܐ ܘܐܝܬ ܠܝ ܗܝܒܝ، ܝܐ ܡܪܝ، ܩܕ ܐܢܐ ܩܡ ܡܨܘܝܢ ܚܝܠܐ، ܘܗܠܒܬ ܐܘܦ ܐܢ ܝܗܘܐ ܥܕܢܐ ܟܪܝܬܐ ܩܐ ܙܡܪܐ، ܝܥܢܝ ܙܡܪ̈ܝܬܐ ܡܢܕܝܢ̈ܐ، ܐܝܢܐ ܒܚܝܠܐ ܕܡܪܝܐ ܗܘܝ ܚܕܝܐ ܠܕܐܘܐ ܚܘܪܙܐ ܕܐܕܝܘܡ ܩܡ ܥܒܕܚ ܠܗ ܩܐ ܕܝܗ، ܘܚܝܐ ܕܐܬܢ ܓܢܐ ܠܕܐܗܐ ܫܘܠܐ ܕܥܒܕܘ، ܗܘܝܬ ܒܣܝܡܬܐ ܪܒܐ، ܘܚܘܒܝ ܘܫܠܡܝ ܘܐܝܩܪܝ ܩܐ ܟܠ ܫܡܥܢ̈ܐ ܘܚܙܝܢ̈ܐ ܕܐܗܐ ܚܘܪܙܐ، ܘܐܝܬ ܠܝ ܗܝܒܝ ܩܕ ܡܢܕܪܫ ܬܦܩܚ ܘܚܙܚ ܠܘܟܘܢ ܡܢܕܪܫ ܘܗܡܙܡܚ ܘܡܫܡܥܚ ܠܘܟܘܢ ܟܠ ܡܢܕܝ ܕܠܒܘܟܘܢ ܒܥܐ. ܐܚܢܢ ܩܐ ܕܝܘܟܘܢ. ܐܢܐ ܝܘܢ ܕܝܘܟܘܢ، ܐܢܐ ܠܐ ܝܘܢ ܕܓܢܝ، ܐܢܐ ܕܝܘܟܘܢ. ܗܘܝܬܘܢ ܒܣܝܡܐ ܪܒܐ ܪܒܐ. ܛܥܢܢ ܡܢܬܢ ܡܢ ܟܠܘܟܘܢ. ܗܘܝܬܘܢ ܒܣܝܡܐ ܡܝܩܪܐ ܕܘܝܕ، ܫܠܡܝ ܚܘܒܝ ܘܐܝܩܪܝ ܩܐ ܕܝܘܟܘܢ ܘܩܐ ܟܠ ܙܡܪܢ، ܩܐ ܟܠ ܐܘܡܢܢ، ܩܐ ܟܠ ܟܬܒܢ، ܡܚܘܪܢ ܘܫܪܟܐ. ܐܝܬ ܠܝ ܐܝܩܪܐ ܒܟܠ ܚܕ ܡܢܘܟܘܢ. ܘܗܘܝܬܘܢ ܒܣܝܡܐ ܩܕ ܡܘܬܝ ܠܘܟܘܢ ܥܕܢܐ ܘܥܡܢ ܝܬܘܢ ܗܘܐ ܓܘ ܕܐܗܐ ܚܘܪܙܐ. ܘܐܕܝܐ، ܕܐܟܝ ܕܐܡܝܪܝ ܠܐ ܡܪܝܚܢܐ ܥܠ ܟܠܘܟܘܢ، ܚܘܪܙܢ ܚܬܡܚ ܠܗ، ܘܒܬ ܓܪܒܚ ܚܘܪܙܢ ܚܬܡܚ ܠܗ ܒܙܡܪܬܐ ܗܝܪܢܝ ܡܝܩܪܐ ܓܘܪܓ ܠܙܪ، ܐܕܝܐ ܡܘܫܡܥ ܠܗ ܩܬܝ ܩܕ ܗܙܪ ܠܗ ܘܒܚܕܐ ܡܢ ܙܡܪ̈ܝܬܘܟܘܢ ܡܫܡܥ ܠܗ ܥܠ ܐܝܩܪܐ ܕܟܠ ܦܪ̈ܓܢܢ. ܦܪ̈ܓܢܢ ܡܘܚܒ̈ܐ، ܚܘܪܙܢ ܒܐܬܝܐ ܝܠܗ ܥܠ ܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܓܘܪܓ ܠܙܪ ܡܢ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ. ܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܓܘ page ܕFacebook ܒܫܡܐ ܕܗܓܝܢܐ ܐܬܘܪܝܐ، ܥܠ website hagionatoriya.com، ܪܒܐ ܪܒܐ ܚܘܪܙܐ ܐܝܬܠܢ، ܘܥܠ channel ܕYouTube ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܐܕܝܐ ܠܐ ܡܪܝܚܢܐ ܥܠܘܟܘܢ، ܛܥܢܢܬܐ ܕܡܢܬܐ ܝܘܢ ܡܢ ܙܡܪܐ ܡܫܡܗܐ ܕܐܘܡܬܐ ܐܬܘܪܝܬܐ ܡܝܩܪܐ ܕܘܝܕ ܣܝܡܘܢ. ܒܣܝܡܐ ܪܒܐ، ܒܣܝܡܐ ܪܒܐ، ܟܠ ܦܪ̈ܓܢܢ ܡܘܚܒ̈ܐ، ܗܘܝܬܘܢ ܪܒܐ ܒܣܝܡܐ، ܫܒܩܢ ܩܬܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܐܕܝܐ ܚܘܪܙܢ ܚܬܡܚ ܠܗ ܒܚܕܐ ܙܡܪܬܐ ܫܦܝܪܬܐ. ܦܘܫܘܢ ܒܫܠܡܐ. ܦܘܫܘܢ ܒܫܠܡܐ. ܐܠܗܐ ܡܢܘܟܘܢ ܟܠܘܟܘܢ. Love you. ܒܣܝܡܐ ܪܒܐ. ܡܪܝܐ.